ນໃດ ນັ່ງສະມາທິມື້ສວຍຄັກບໍ່? ອາຈານລິນເທດດີບໍ່? ດີ. ໜ້າຕາດີພ້ອມເນາະ. ຮອງກໍຄືພະອາຈານ ສູ້ເພິ່ນບໍ່ໄດ້ເລື່ອງໜ້າຕາ. ເຫັນບໍ່ ດ້ານຫຼັງນີ້ ເຫັນບໍ່ ແມ່ນຫຍັງດ້ານຫຼັງນີ້? ຫື? ດ້ານຫຼັງນີ້ກຳລັງເຮັດຫຍັງດ້ານຫຼັງນີ້? ກຳລັງເຮັດບ່ອນສວດມົນ ປັບປຸງທິວທັດ ສາຍທານ ສາຍບຸນ ສາຍນ້ຳຕົກລົງມານີ້ ນ້ຳຕົກໄຫຼລິນຈ້ອຍໆ ສຽງເບົາໆ ໃນນັ່ງສວດມົນພາວະນາໃຈສະຫງົບ. ໄດ້ໝົດທຸກອົງແລ້ວຕິ ນ້ຳປານະ? ມື້ນີ້ສັນຊາໄປ ໂອ້ ຕາຄືຊິນັ່ງສະມາທິດົນແລ້ວປານນີ້. ສັນຊາໄປ ໂອ້ ນ້ຳຊາ ນ້ຳແຊ່ໃດ໋ ຖ້າພາສາລາວເຮົາເອີ້ນແຊ່ ພາສາຈີນວ່າຊາ ພາສາຫວຽດນາມຈາ ຈາ ຊາ ຈາ ແຈ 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 ຊາ. ພາສາຈີນເຂົາເອີ້ນ ກິນຊາເອີ້ນຈັ່ງໃດ? ເຮີຊາ ເຮີຊາ ເຮີຊາ. ໄດ້ຊາມາສອງກັບມື້ນີ້ ເອົາຕົນຍາດໂຍມມາຖວາຍ. ເອົາ ຕຽມເນາະ ໃຫ້ອາຈານລິນໄດ້ບັນຍາຍ ພວກຄລິບມື້ສວຍ ອາຈານຍັງບໍ່ທັນລົງສ່ຳໃດ ດຽວຈະເອົາໄວ້ລົງນຳຫຼັງ. ທຳໄມປິດກ້ອງດັບ? ເກັບໄວ້ກ່ອນ ຢ່າຟ້າວສັນເດີ. ດຽວກ່ອນເດີ. ຖ້າຈົວເຂົ້າມາ ມາເບິດແລ້ວບໍ່? ຈົວໃຫຍ່ເຮົາບໍ່ຢາກເຂົ້າຫວາ? ຮະ? ຈົວ ຈົວໃຫຍ່ບໍ່ໄປນີ້ ບໍ່ຢາກເຂົ້າບໍ່ມື້ນີ້? ໄດ້ສັນຢູ່ຫວາ? ໂອ້ ມີແມ່ອອກມາຖວາຍເພນຫວາ? ໂອ້ ເດຊະບຸນເນາະ ເນາະ. ຍັງໄຄ. ເຕັສ ເຕັສ ເຕັສ. ໂອ້ ມື້ນີ້ຫຼັງຈາກສວດມົນເສັດຮຽບຮ້ອຍ ກັບໄປຕູສາລາອີກເນາະ ເກັບຖູຂັດຖູໃຫ້ຄັກໆ. ຈຸຢາແນວກະຢາແນວ ຈຸບໍ່ແນວກະແນວ. ຈົວ ໂອ້ ໄອ້ກຸ່ມເຮົານີ້ຍັງເຫຼືອຈັກອົງອະ? ຈັກອົງລະຕອນນີ້? ກຸ່ມລ້ານຖ້ຳຫົວໜາວຢູ່ ມີໃຜເຫັນ? ຮະ? ລ້ານຖ້ຳທັກສິນເປັນໄຂ້ບໍ່? ໂອ້ ໄປສີດຢາໂລດແລ້ວ ນະ ອາບິດາກ. ເປັນນຳຂີ່ລົດຕູ້ໄປໄກໂພດບໍ່? ຕອນນີ້ຍັງປະມານຈັກອົງວະ? ຍັງຈັກອົງ? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 25 ອົງວະ? 25 26 27 28 ປະມານ 27 28 ອົງ. ໂອ້ ນະ ຈົວໃດທີ່ໄອ້ເຂົາມີໂປຣໂມຊັນໃຫ້ມື້ນີ້ ຈົວໃດ? ຈົວທີ່ມີໂປຣໂມຊັນເບິ່ງກ່ອນ. ຫົວຈົວອ້ວນກໍມີໂປຣໂມຊັນຫວາ? ມີຫວາ? ຈັກອົງອະ? ຈັ່ງໃດ ມີໂປຣໂມຊັນ? ໂອ້ ເອົາຢູ່ຫວາ? ເບິ່ງໂປຣໂມຊັນໄດ໋ ເຮັດວຽກ ເຂົາມີໂປຣໂມຊັນເຮັດວຽກ. ແມ່ເມດຕາຖວາຍໃຫ້ ແມ່ເມດຕາ ແມ່ເມດຕາຖວາຍໃຫ້. ເປັນຈັ່ງໃດ ຈະໄດ້ໂປຣໂມຊັນ? ເຮັດວຽກເນາະ. ແນ່ ຈົວບໍ່ໄດ້ເຮັດວຽກໄດ້ເຮັດຈັ່ງໃດ? ເຮັດຢູ່ ແຕ່ບໍ່ມີໂປຣໂມຊັນ. ຢາກໄດ້ບໍ່? ຢາກໄດ້ບໍ່? ຢາກໄດ້ ດຽວຫາໃຫ້. ມື້ແລງໄປເຮັດໂປຣໂມຊັນອາຈານ. ມື້ແລງ ອາຈານບໍ່ໄລ່ຊິໃຫ້ໂປຣໂມຊັນ. ໂປຣໂມຊັນໄປໂຮງຮຽນຖວາຍໃຫ້ ແຕ່ວ່າຕ້ອງໄດ້ໄປເຮັດວຽກນຳກັນ. ໂອ້ ເບິ່ງເດີ ຈົວໃດໃສ່ໝວກອັນນີ້ຈື່ເອົາ ເພາະວ່າດຽວຕົກກາງທາງແລ້ວບໍ່ເຫັນລະ ແມ່ນນຳ. ຖອດອອກ ຖອດອອກລູກ. ໝວກສີຫວານແຫວວ. ສີສົ້ມບໍ່? ໃຫ້ຈົວໃດທີ່ມີໂປຣໂມຊັນ ດຽວມີປັດໄຈໃຫ້ໄດ້. ເຈົ້າບອບກໍມີຫວາ? ໂອ້ ໄດ້ລະຕິ. ໂອ້ ສາທຸ. ໂປຣໂມຊັນພິເສດ. ມື້ນີ້ເປັນຈັ່ງໃດໄປງານ? ໄດ້ເຫັນປາບໍ່? ເປັນຈັ່ງໃດວັດ ວັດເພິ່ນງາມບໍ່? ງາມບໍ່? ມີຕົ້ນໂພ ມີເນາະ ມີພະໃຫຍ່. ຢາກໄປຢູ່ບໍ່? ເອົ້າ ຄັກກໍຢາກຢູ່ຕິ. ເຫັນບໍ່ ມີເຈດີ ວັດເພິ່ນມີເຈດີ ມີພະ ມີກຸຕິວິຫານຄົບ. ວັດເຮົານີ້ເປັນຈັ່ງໃດ? ມີແຕ່ຄອກງົວເວີຍ ລ້ຽວຊ້າຍກໍຄອກງົວ ລ້ຽວຂວາກໍຄອກງົວ. ແຕ່ອົດທົນເອົາອີກ 10 ປີຂ້າງໜ້າ. ອັນນີ້ຊິ ດ້ານນີ້ຊິເຮັດນ້ຳຕົກຮອບໃຫ້ໝົດ ອັນນີ້ຕົກແຕ່ງດອກມົງດອກໄມ້ ເຂົ້າມານີ້ເຢັນຊິວ. ປ່ອຍຄວັນໝອກຂຶ້ນ. ອັນນີ້ກໍຊິໄດ້ເອົາຕົ້ນໄມ້ມາໃສ່ ເຮັດຕົກແຕ່ງ ເອົາໃບເຟີນ ເອົາຫຍັງມາໃສ່ ເອົາຕົ້ນກ້ວຍ ຕົ້ນນັ້ນ ຕົ້ນຕອງຈິງ ຕົ້ນອັນນັ້ນມາໃສ່. ນີ້ເຮັດສາລານ້ອຍໜຶ່ງ ຮັບໂຍມ. ຕອນນີ້ກໍໃຫ້ໃສ່ເຕັນກ່ອນ. ຍ້ອນຫຍັງເຮົາຈັ່ງໃສ່ເຕັນ? ຍ້ອນບໍ່ມີເງິນ. ຖ້າມີເງິນຊິ ໂອ້ຍ ຄືວ່າລະ ມີຢູ່ແຕ່ບໍ່ຫຼາຍເນາະ. ມື້ນີ້ອາຈານບົວໄລກໍຈ່າຍຄ່າເຫຼັກ ເງິນວ່າຊິໃສ່ຊອງຖວາຍພະມື້ງານ ອາຈານບົວໄລເອົາໄປເພດ. ເງິນໃບໃໝ່ໆ ຍັງເງິນແຕ່ 10 ລ້ານໜຶ່ງ ອາຈານບົວໄລກໍເອົາໄປຈ່າຍຄ່າເຫຼັກພໍດີເປະ. ຕິດໜີ້ເຂົາຊ້ຳເນາະ ຢືມໄວ້ກ່ອນ ພຸ້ນລະ ສວດມົນເກັ່ງໆກ່ອນ. ບໍ່ມີຫຍັງບໍ່ດີ ບໍ່ມີຫຍັງ. ນີ້ລະເຂົາວ່າສ້າງວັດສ້າງວາ ເຮົາສ້າງວັດໄດ໋. ຖ້າບໍ່ສ້າງໄດ້ເປັນຈັ່ງໃດ? ບໍ່ ຖ້າບໍ່ສ້າງຊິບໍ່ມີບ່ອນເກັບແລ້ວເນາະ ເນາະ. ໃບຫຍັງ? ໃບລະພັນ ໜັກຢູ່ຫຼາຍໃບຢູ່. ມື້ນີ້ໄປສວດມົນກໍຖວາຍອາຈານເພິ່ນ 3 ລ້ານ ແມ່ຄົວເຮັດອາຫົງອາຫານໄປ. ກະມື້ນີ້ໄປກັບມາກະຍັງໄຄ ຍັງມີອອກຕົນຍາດໂຍມມາຖວາຍປັດຈຸປັດໄຈ ສ້າງວັດສ້າງວາ ຊ່ວຍຜູ້ເລັກຜູ້ນ້ອຍ. ຍັງຄິດໃນໃຈວ່າວັນທີ 31 ນີ້ ມີແມ່ອັນນັ້ນທັກມາແລ້ວໄດ໋ ລາວຖວາຍ 500 ດອນລາຈາກ USA ຍັງບໍ່ທັນໄດ້ຕອບຊ່ຳໃດນີ້. ເບິ່ງກ່ອນ ແປັບໜຶ່ງກ່ອນ. ນີ້ໆ ໂຍມແມ່ຈັນສຸກບໍ່ ໂຍມແມ່ນີ້ລະ ນີ້ໆ ທັກມາ ຕັ້ງແຕ່ພຸ້ນໃດ໋ ຕັ້ງແຕ່ມື້ເຊົ້ານີ້ ມື້ເຊົ້າລາວກໍໂທມາ ລາວຕິຈອງເສົາໃຫ້ພະອາຈານມື້ນັ້ນ ໂອ້ ດີອົກດີໃຈນະ. ແມ່ສຸພາພອນໄດ໋ ແມ່ສຸພາພອນຢູ່ອາເມລິກາ ເພິ່ນຖວາຍປັດໄຈ 500 ໂດລາ ຊ່ວຍພະອາຈານສ້າງວັດສ້າງວາ ນີ້ຖືວ່າເປັນບຸນເປັນກຸສົນ. ແລ້ວກໍອອກຕົນຍາດໂຍມ ຜູ້ມີຈິດສັດທາກໍຜູ້ເລັກຜູ້ນ້ອຍ ຊ່ວງນີ້ກໍບໍ່ກ້າໂພສລົງລະ ບອກບຸນກໍໄດ້ ຈັກຊິເຮັດຈັ່ງໃດ ແມ່ອອກກໍຫາເງິນກໍຍາກ ແມ່ອອກກໍຫາເງິນກໍຕິດໆຂັດໆ ກໍເລີຍບໍ່ກ້າບອກ ອົດທົນເອົາຊະງານນີ້. ແຕ່ກໍເບິ່ງພຸ້ນລະ ຖ້າບໍ່ໄຫວອີ່ຫຼີກໍຊິໂພສລົງ ເພາະວ່າບໍ່ມີເງິນຈັດງານໄດ໋ເນາະເຮີ້ຍ. ຄ່າອາຫານກໍໄດ້ຍ້ອນແມ່ຄຳກັບແມ່ສົມຈິດ ຊິມາອອກໂຮງທານຊ່ອຍ. ຕອນນີ້ໄດ້ລະໂຮງທານໜຶ່ງ ໄດ້ໂຮງທານໜຶ່ງ ເບິ່ງດູມື້ງານນະ. ແລ້ວກໍແມ່ໃຫຍ່ ຜູ້ໃດ ຮະ ແມ່ປຸ້ມກໍຊິຊ່ອຍໂຮງທານຕອນໃດ ກຳລັງສັດທາເນາະ. ແລ້ວກໍອອກຕົນຍາດໂຍມ ແລ້ວຜູ້ໃດມີໂຮງທອກໂຮງທານ ເຂົ້າປຽກເຂົ້າເຝີ ມາມ່າປາກະປ໋ອງ ມາຕວກ ມາລວກມາຕົ້ມ ພໍໄດ້ບັນເທົາ. ສຽງຢາກຊິໃຫ້ກິນອາຫານບຸບເຟ ໝູສະຫຼາມຊິບໍ່ມີເດີ ໃຫ້ຈົວເນາະ. ແຕ່ມື້ນີ້ຫຼັງຈາກສວດມົນແລ້ວ ຢ່າລືມໄດ໋ ສາລາໄດ໋ ມື້ນີ້ເຮັດຂາດ ມື້ນີ້ຂາດງາມຂາດ. ຈົວ ໄອ້ຊິມຽງເຮົາເດ ເປັນຈັ່ງໃດ? ຮະ ໄປຢູ່ບໍ່? ອ້າວ ເມື່ອກີ້ນີ້ວ່າຫຍັງ? ຖູສາລາຫວາ? ຖູສາລາ ຫຼືວ່າຂໍຕົວເຮີ້ຍ? ນຶກວ່າຂໍຕົວຊິ ໄມ່ໄດ້ຖອນງົບປະມານອອກຈາກມໍລະດົກນະໝວຍ. ນີ້ລະ ມື້ນີ້ໄປເຫັນຄູບາອາຈານຢູ່ວັດເພິ່ນກໍຫຼາຍອົງເນາະ. ຈັກອົງວະ? ຈົວ 28 29 ອົງ ກໍຖືວ່າຫຼາຍຢູ່ໃດ໋. ເພິ່ນມາປະຕິບັດທຳ. ສ່ວນຢູ່ວັດເຮົາເດ ຈັກອົງ? ປີໜ້າໄດ້ພາຍ່າງແລ້ວ ປີໜ້າ. 27 28 ຄືກັນເນາະ ເນາະ. ແຕ່ເຮົານີ້ພຸ້ນລະ ດຽວຊິຈັດລະບົງລະບຽບ ຄືບອກຫັ້ນໃດ໋ ຫ້າມໄປນອນບ່ອນອື່ນໃດ໋ ຕ້ອງເຂົ້າໄປນອນບ່ອນເຮົານອນໃດ໋. ກັບກຸຕິ ກັບກຸຕິໃດ໋ ບ້ານເບີດມັນຍັງເກັບໄວ້ເປັນລະບຽບຮຽບຮ້ອຍ ທີ່ຢູ່ທີ່ນອນ. ດຽວຝາກຄູບານ້ອຍກັບອາຈານບໍ່ໄລ່ເບິ່ງ ຖ້າຜູ້ໃດບໍ່ເຮັດຕາມລະບຽບ ເຮັດຈັ່ງໃດ? ອົບຮົມແຫຼະ ອົບຮົມເສັດຮຽບຮ້ອຍຄ່ອຍພິຈາລະນາ. ຕ້ອງໄປຢູ່ບ່ອນຢູ່ບ່ອນນອນໃຫ້ເປັນລະບຽບຮຽບຮ້ອຍ ເພື່ອຄວາມເປັນລະບຽບ. ອັນນີ້ລະ ນອນກອງຕົ້ນໄມ້ ພະອາຈານຢ້ານໃບໄມ້ຫັ້ນນະຕົກລົງໃສ່. ຢ້ານແຕ່ຕົ້ນໄມ້ຕົກປຶກ ປວກກັດ ຈີວອນຂາດ. ນອນກອງຕົ້ນໄມ້ ຢາກໄປກຳມະຖານບໍ່? ຢາກກຳມະຖານ ຢາກທຸດົງ ໃຈເຢັນໆ ດຽວທຸດົງໃຫ້. ນີ້ ເບິ່ງແມ້ ຈົວໄດ້ບໍ່ນອນກຸດບໍ່ນອນຫັ້ນ ດຽວບອກອາຈານບໍ່ໄລ່ໃສ່ລະບຽບ. ເພາະວ່າເປັນຫຍັງ? ເຈົ້າບອບເປັນຫຍັງມັກນອນກອງຕົ້ນໄມ້ຫະ? ເຢັນບໍ່ ຫຼືຈັ່ງໃດ? ອົບອຸ່ນ ຫຼືວ່ານັດກັບນາງຕະຄຽນບໍ່ວະ? ລະວັງນາງຕະຄຽນເດີ້ ນາງຕະຄຽນ ນາງຕະນີ ນອນນຳກັນຫຼາຍໆຄົນ ກໍເວລາມາກໍຈັ່ງໄດ້ໄລ່ອອກເນາະ. ຖ້າຜູ້ໃດບອກບໍ່ຟັງ ດຽວອາຈານບໍ່ໄລ່ໄດ້ ພິຈາລະນາ. ໄຄຢູ່ຊ່ວງນີ້ເນາະ ບໍ່ດື້ ຈົວເຮົາກໍບໍ່ດື້ປານໃດເນາະ ບໍ່ຄືຊ່ວງແລກໆເນາະ. ປູ້ ຊ່ວງແລກໆຊິຟ້າເອີຍ ທິດຊູ່ວາງໄວ້ບໍ່ທັນໄດ້ແປັບດຽວໜຶ່ງ ຫາຍແວັບ. ຖ້ວຍໝໍ້ກະໂປະກະແປະ ຜ້າ ໂອ້ ຈັກອາໄລທຳໄມຈະໄປ. ແຕ່ຊ່ວງນີ້ໄຄ ຊ່ວງນີ້ຍັງໄຄ ມີຈົວສົມຫວັງ ມີຈົວໃຫຍ່ເຮົາຊ່ອຍ. ແຕ່ ແຕ່ຕ້ອງຕື່ນສວດມົນໄດ້ ຈົວເຮົາເອີຍ. ເຊົ້ານີ້ໄປທາງໃດໃຫ້ຈົວໃຫຍ່ເຮົາເອີຍ? ນອນລືມຕື່ນ. ກຸສະລະທຳມາ ນອນລືມຕື່ນ. ວ້າວ ຈົບເກມເລີຍ. ກຳລັງຊິໄປຕໍ່ດ້ວຍດີ ຖະໜົນຫົນທາງບໍ່ຂາດ ຕ້ອງຕື່ນໃຫ້ທັນແລ້ວ. ຕື່ນໃຫ້ທັນ ເພາະວ່າເວລາເຮົາເປັນຄາລະວາດ ເຮົານອນສະບາຍ ຕື່ນສາຍກໍໄດ້ ກິນຕອນໃດກໍໄດ້. ໂອ້ ມາບວດເປັນຈົວເປັນເນນ ເປັນພະສົງອົງຄະເຈົ້າ ຕື່ນກໍເຊົ້າ ນອນກໍດຶກ ເຂົ້າແລງກໍບໍ່ໄດ້ກິນ ໂທລະສັບກໍບໍ່ໄດ້ຫຼິ້ນ ເຫຼົ້າກໍບໍ່ໄດ້ຈິບ ເບຍກໍບໍ່ໄດ້ຊີມ. ຢູ່ໃນກອບໃນສິນໃນທຳ. ເຫັນບໍ່ ມື້ຕອນແລງນີ້ມີອົງໜຶ່ງ ໜ້າຈະອາຍຸປະມານລາວໆກັນນີ້ລະ ມາປຶກສາ ຂີ່ລົດຈັກ ເຫັນຢູ່ຕິຕອນແລງ ຕອນເຊົ້າລາວກໍມາລະ. ມາ ພະອາຈານວ່າໄປທຸລະ ຕອນແລງມາອີກ ຕອນສວາຍກໍມາອີກ ສາມລອບມື້ດຽວ. ປະໂທ ມັນເປັນຫຍັງ? ມາກໍນັ່ງລົມພະອາຈານ. ໂອ້ ຊີວິດຂ້ານ້ອຍນີ້ສຸດທໍລະຫົດວ່າຊັ້ນ. ເອົາ ເປັນຈັ່ງໃດ? ເວົ້າໄປແລ້ວກໍນ້ຳຕາລາວກໍໄຫຼໄປ. ໂອ້ຍ ກໍເລີຍເວົ້າໃຫ້ຈົບກ່ອນ ຍັງຄ່ອຍໄຫ້. ຢຸດສະຕັນໄວ້ກ່ອນ. ເວົ້າໄປແລ້ວກໍໄຫ້ໄປ ເວົ້າໄປແລ້ວກໍໄຫ້ໄປ ນ້ຳຕາຄໍປຶບໆ. ພໍ່ກໍແຍກທາງ ແມ່ກໍແຍກທາງ ເມຍກໍມາປະ. ປະໂທ ຊ້ຳບໍ່ນຳ ລ້ຽງລູກຢູ່ດີໆ ລູກໝູ່ກໍມາເອົາຊ້ຳ. ນີ້ລະ ຊີວິດຂອງຄົນເຮົາມັນເລືອກເກີດບໍ່ໄດ້. ກໍເລີຍເລົ່າໃຫ້ຟັງເດ້ ຊີວິດຂ້ານ້ອຍນີ້ເຮັດທຸລະກິດກ່ຽວກັບລົດ ກ່ຽວກັບລົດ ກ່ຽວກັບເງິນກູ້. ເຮັດໄປເຮັດມາ ເຮັດທຸລະກິດໄປ ເຮັດໄປເຮັດມາ ເປັນໜີ້ໝູ່ຊ້ຳ. ພໍເປັນໜີ້ປຶບ ໝູ່ກໍມາທວງໜີ້ໄດ໋ ແກັງມາເຟຍທວງໜີ້ ເຮັດຈັ່ງໃດ? ເຂົາກໍມີປືນມີຫຍັງນະ ມີລົດມີຫຍັງ ເຂົາກໍຍຶດ. ພໍປຶບ ບາດນີ້ໝົດແລ້ວ ເປັນໜີ້ເປັນສິນ. ພໍເປັນໜີ້ເປັນສິນເພີ່ມ ເຮັດຫຍັງກໍບໍ່ຂຶ້ນແລ້ວບາດນີ້. ເມຍກໍມາປະ. ພໍເມຍປະປຶບ ເອົ້າ ເມຍກໍໜີເນາະ ເປັນໜີ້ຫຼາຍ ເປັນໜີ້ຫຼາຍ. ພໍເມຍປະປຶບ ບໍ່ມີທີ່ເພິ່ງແລ້ວ ພໍ່ແມ່ກໍບໍ່ຢູ່ນຳກັນ. ກໍເລີຍວ່າເຮັດຈັ່ງໃດນີ້ ຫົນທາງສຸດທ້າຍ ມາຫາພະແລ້ວ. ພະກໍຈັກຊິເຮັດຈັ່ງໃດ ພະກໍໜີພໍພະແລ້ວ. ເພາະວ່າສັນລົງສາລາກໍບໍ່ທັນແລ້ວ ກໍເລີຍມາປຶກສາ ເຮັດຈັ່ງໃດຂ້ານ້ອຍ ຊິໃຫ້ຂ້ານ້ອຍເຮັດຈັ່ງໃດວ່າຊັ້ນ. ເອົາ ເຮັດຈັ່ງໃດລະ ຕອນນີ້ນະ ໂອ້ ບໍ່ກ້າເຮັດຫຍັງວ່າຊັ້ນ. ໄປເຮັດວຽກເຮັດງານເຮັດການ ໝູ່ກໍດູຖູກຢຽດຫຍາມ. ຍ້ອນຫຍັງ ຫ້ອຍ ຮູ້ບໍ່? ຮະ? ຍ້ອນບໍ່ມີເງິນ. ບໍ່ມີເງິນນີ້ ໂອ້ ໄປໃສມາໃສ ໝູ່ກໍດູຖູກຢຽດຫຍາມ ແມ່ນບໍ່ ຈົວຫວັງ? ຖ້າມີເງິນເບິ່ງແມ້ ໄປໃສມາໃສ ໝູ່ປູພົມແດງຮັບພຸ້ນນະ. ກໍເລີຍບອກວ່າ ອາຈານ ຂ້ານ້ອຍຕອນນີ້ເປັນໜີ້ຢູ່ 300,000 ບາດ 400,000 ບາດ ເຮັດຈັ່ງໃດຊິໝົດໜີ້? ພະອາຈານກໍເລີຍວ່າ ອ້າວ ຊິເຮັດ ຢາກໝົດໜີ້ກໍຕ້ອງເຮັດວຽກເຮັດງານໃດ໋. ລາວກໍຖາມວ່າ ງານທີ່ຂ້ານ້ອຍຊິເຮັດນີ້ນະ ຖ້າເປັນງານສີເທົານີ້ນະ ໄປສອງງານສາມງານກໍແມ່ນໝົດໜີ້, ແຕ່ຂ້ານ້ອຍບໍ່ຢາກກັບເຂົ້າວົງວຽນອັນເດີມ, ບໍ່ຢາກກັບເຂົ້າເຮັດກ່ຽວກັບທຸລະກິດເດີມໆ, ເຮັດທຸລະກິດສີເທົາ. ມັນໄດ້ເງິນຢູ່ ແຕ່ບຽດບຽນຜູ້ອື່ນ, ມັນໄດ້ເງິນຢູ່ ແຕ່ທຳລາຍຈິດໃຈຂອງຄົນອື່ນ. ມັນຫາຄວາມສຸກໃສ່ຕົນເອງ ແຕ່ຜູ້ອື່ນເປັນຈັ່ງໃດ? ເປັນທຸກ. ຂ້ານ້ອຍບໍ່ຢາກເຂົ້າວົງການຕົວເດີມໆ, ວົງການສີເທົາ. ທີນີ້ ເຮີ້ຍ ວາງຫັ້ນລະນະເຮີ້ຍ, ບໍ່ກິນເອົາໄວ້ເຮົາກິນນີ້ເຮີ້ຍ. ພະອາຈານບອກແລ້ວ ເວລາພະອາຈານເທດ ພະອາຈານເວົ້າ ບໍ່ຕ້ອງລຸກຂຶ້ນລຸກລົງ. ມີຫຍັງກະຢ່າ ໂທລະສົງໂທລະສັບ, ຜູ້ໃດຢາກກິນກະຢ່າ, ຜູ້ໃດຢາກຍ່ຽວຢາກຂີ້ກະຢ່າ, ຢາກຫຍັງກະຢ່າ, ໃຫ້ຢູ່ຊື່ໆໃດ໋. ບໍ່ຊັ້ນພະອາຈານບໍ່ເວົ້າໃຫ້ຟັງໃດ໋. ຖ້າພະອາຈານບໍ່ເວົ້າໃຫ້ຟັງ ພໍ່ອອກແມ່ອອກຢູ່ໃນໂທລະສັບນີ້ ເຂົາຕັ້ງໃຈ, ສ່ວນເຮົາບໍ່ຕັ້ງໃຈ ເອົາໄວ້ທີຫຼັງ. ຜູ້ໃດຢາກນອນ ຢາກນອນ ຢາກນອນນະຢ່າ. ເວລາພະອາຈານເວົ້ານີ້ໃຫ້ຢູ່ຊື່ໆ ຫຼັບກະຢ່າ ໝູ່ຫຼັບກະຢ່າ ໝູ່ກະຢ່າ. ເພາະວ່າຫຍັງ? ຜູ້ໃດຟັງຮູ້ບໍ່? ຜູ້ມັນຟັງຢູ່ພີ້ທາງໄລຟ໌ສົດພີ້ ສຸເຈົ້າຊິເວົ້າຫູຊ້າຍທະລຸຫູຂວາ ເພາະວ່າຫຍັງ? ຍັງນ້ອຍ. ນີ້ຜູ້ເຂົາຟັງ ເຂົາຕັ້ງໃຈຟັງໄລຟ໌ສົດນີ້ ເຂົາເອີ້ນວ່າຈັ່ງໃດ? ເສຍສະມາທິໄດ໋. ເວລາໝູ່ເຂົາເວົ້າຢູ່ໂຕ ເກົາກົ້ນຢູ່ແປບໆໆໆ ລຸກຂຶ້ນລຸກລົງ ໂອ້ ປານວ່າລີງໄດ້ໝາກຂ່າງ ປານວ່າລີງໄດ້ໝາກພ້າວ ໂດດຊ້າຍໂດດຂວາຢູ່ ບໍ່ເຮັດນີ້. ອອກຕົນຍາດໂຍມເຂົາຕັ້ງຈິດຕັ້ງໃຈຟັງ. ທີນີ້ພໍ່ອອກນັ້ນກໍເລີຍບອກ ໂອ້ ຖ້າຂ້ານ້ອຍກັບເຂົ້າໄປທຸລະກິດກັນ ບໍ່ຢາກເຮັດນັ້ນລະ ທຸລະກິດວົງວຽນອັນເດີມ. ເພາະວ່າຫຍັງ? ເພາະວ່າຊີວິດນີ້ຕົກເປັນທາດຂອງທຸລະກິດສີເທົາມາ ເປັນໜີ້ເປັນສິນ ເຮັດຫຍັງໝູ່ກໍລັງກຽດ ເຮັດຫຍັງໝູ່ກໍຢຽບຢຳນິນທາ. ພະອາຈານກໍເລີຍວ່າ ເອົາ ເລີ່ມຕົ້ນຊີວິດໃໝ່ຊະ. ຈັກຊິໃຫ້ຂ້ານ້ອຍເລີ່ມຕົ້ນໄດ້ຈັ່ງໃດເນາະ? ແຕ່ກ່ອນນີ້ເງິນໝື່ນເງິນແສນເງິນລ້ານນີ້ທຳມະດາ ແຕ່ຄູ່ມື້ນີ້ 20,000 ກີບຍັງໄດ້ຢືມໝູ່. ນີ້ ຊີວິດຂອງຄົນເຮົານະ ມັນມີຂຶ້ນມີລົງເລີຍ. ເວລາຂຶ້ນເຮັດຈັ່ງໃດ? ໃຫ້ເກັບ ໃຫ້ຮັກສາ ໃຫ້ເກັບໃຫ້ຮັກສາ. ເວລາມັນລົງເຮັດຈັ່ງໃດ? ກໍເອົາເງິນເກັບຫັ້ນແຫຼະມາໃຊ້ມາຈ່າຍ ກໍເອົາເງິນເກັບຫັ້ນແຫຼະມາໝູນ. ບໍ່ແມ່ນເວລາຂຶ້ນ ໂອ້ຍ ຜູ້ສາວນັ່ງຊ້ອນລຽງໆຢູ່ ຕຳແກ້ວຕ້ອງແຕ່ງຕ້ອງແຕ່ງ ໝົດໃດ. ມີເທົ່າໃດກໍບໍ່ພໍ. ຖາມພໍ່ອອກສອນເພັດແມ ຊີວິດລາວແຕ່ກ່ອນ ເງິນແສນ ເງິນໝື່ນ ເງິນລ້ານ 10 ລ້ານ 100 ລ້ານນີ້ ໂອ້ ປູນອນພຸ້ນແລ້ວ. ຄູ່ມື້ນີ້ເປັນຈັ່ງໃດ? ເງິນ 20,000 ກີບຕິດກະເປົາກໍແທບຈະບໍ່ມີ, ແຕ່ໄດ້ມີຄວາມສຸກ, ໄດ້ຢູ່ກັບຄອບກັບຄົວ, ໄດ້ຢູ່ກັບຄູບາອາຈານ, ຢູ່ກັບວັດກັບວາ. ແຕ່ກ່ອນນີ້ ໂອ້ຍ ເງິນ 10 ລ້ານ 20 ລ້ານ ຫຼື ສີ່ຫ້າຫ້າແສນນີ້ ພໍມີພໍກິນພໍຈ່າຍ, ແຕ່ບໍ່ມີຄວາມສຸກ. ເພາະວ່າຫຍັງ? ໄດ້ມາກໍ ເຮີ້ຍ ຊົນ ແກ້ງແກວ່ງກວງແກ້ວ ດື່ມເມົາ ໄປຫາເງິນຢ່າງດຽວ. ແຕ່ຄູ່ມື້ນີ້ພໍມີກິນມີຈ່າຍ ໃສ່ນ້ຳມັນລົດ ມາວັດມາວາ ໄດ້ເຫັນລູກໂຍມລູກເນນ ມີຄວາມສຸກ. ກັບກັນໃດ໋ ນີ້ແຫຼະເຂົາວ່າເງິນບາງຢ່າງນະ ຊື້ຄວາມສຸກໄດ້, ແຕ່ເງິນບາງຢ່າງຊື້ຄວາມສຸກບໍ່ໄດ້. ບໍ່ແມ່ນວ່າຊິມີເງິນແລ້ວຊິມີຄວາມສຸກເດ້, ບໍ່ແມ່ນ. ຄວາມສຸກນີ້ນະ ຂຶ້ນຢູ່ທີ່ເຮົາພໍໃຈ. ຄູບາອາຈານເພິ່ນຍັງວ່າ ພໍໃຈໃນສິ່ງທີ່ເຮົາມີ, ຍິນດີໃນສິ່ງທີ່ເຮົາໄດ້. ເວົ້າໄປເວົ້າມາ ອົງນັ້ນລາວກໍ ໂອ້ ໝົດທາງໄປວ່າຊັ້ນ. ເງິນຕິດບັນຊີ 20,000 ກີບ ໃສ່ນ້ຳມັນລົດມານີ້ກໍແທບຈະບໍ່ມີ, ຍ້ອນສັດທາຫາອາຈານ. ແຕ່ກ່ອນກໍໄດ້ເຫັນແຕ່ໃນໂທລະສັບ, ເຫັນແຕ່ໃນເຟສບຸກ, ເຫັນແຕ່ໃນໂຊຊຽວ. ມື້ນີ້ຢາກມາຂໍເພິ່ງບາລະມີວ່າຊັ້ນ, ມາຂໍເພິ່ງບຸນ, ມາຂໍເພິ່ງບາລະມີ, ໝົດທາງໄປແລ້ວຂ້ານ້ອຍ. ເຄີຍມີເງິນມີທອງ ຈົນແມ່ນຫຍັງກໍບໍ່ມີ, ບ້ານແຕກສະແຫຼກຂາດ. ໝົດເນື້ອໝົດຕົວ ຕາມພາສາບ້ານເຮົາ, ບໍ່ມີທີ່ເພິ່ງ. ພະອາຈານກໍ ເອົ້າ ບໍ່ມີທີ່ເພິ່ງ ກໍຫັນໜ້າເຂົ້າວັດເຂົ້າວາ, ພໍໄດ້ເພິ່ງ ພໍໄດ້ອາໄສ. ເສັດຮຽບຮ້ອຍແລ້ວກໍ ໂອ້ ກໍບໍ່ເຄີຍເຂົ້າວັດ ບໍ່ເຄີຍເຂົ້າວາ. ກໍພໍມາເຫັນພະອາຈານສັດທາ. ເສັດຮຽບຮ້ອຍ ພະອາຈານກໍເລີຍຖາມວ່າ ຈັ່ງໃດ ຊິເອົາຫຍັງໄປຕໍ່ຕີນຕໍ່ມື? ໂອ້ ບໍ່ມີລະອາຈານ, ໄປເພິ່ງໃຜກໍບໍ່ໄດ້. ຜົນສຸດທ້າຍເປັນຈັ່ງໃດ? ພະເອົາເງິນໃຫ້ ມີພໍດີພໍອອກ ມີຊອງຢູ່ນັ້ນ. ພະອາຈານວ່າ ເອົ້າ ເວົ້າໄປເວົ້າມາກໍ ໝູ່ກໍວ່າບໍ່ມີນ້ຳມັນລົດກັບແລ້ວ ມີແຕ່ເງິນພະນີ້ແຫຼະໃຫ້. ກໍເລີຍມີສອງຊອງ ເອົາ ໂຕນີ້ລະ ແມ່ອອກຂາກໍຖວາຍເມື່ອກີ້ນີ້ຫ້າຫົກແສນ ເອົາໃຫ້. ລາວກໍກົ້ມກາບແລ້ວກາບອີກ ກາບແລ້ວກາບອີກ ລາວກໍນ້ຳຕາຈົນໄຫຼ. ນີ້ ຄົນເຮົານີ້ນະ ຍາມມັນຈົນສຸດໆນະ ເງິນ 10,000 ກີບ 20,000 ກີບ ເງິນແສນສອງແສນກໍມີຄ່າ. ຖ້າຍາມບໍ່ມີນີ້ ໂອ້ ເຫັນໝູ່ຊ່ອຍນະ ຄືພະອາຈານນັ້ນລະ ພະອາຈານມາແລກໆນີ້ນະ ບໍ່ມີຜູ້ໃດດອຍຊ່ອຍ. ມີໂຍມແມ່ກາບ ພໍ່ບຸນ ແມ່ເພັດ ຈຸອອກຕົນຍາດໂຍມຈຸນີ້ລະ ຊ່ອຍນະ. ຈຸເຂົາພໍ່ອອກສອນພອກສອນເພັດ ຈຸເຂົາປະຕອກປະທານນີ້ລະ ໃຫ້ກຳລັງໃຈອອກຕົນຍາດໂຍມພຸ້ນ. ແຕ່ກ່ອນມາແລກໆກໍບໍ່ຮູ້ໃຜ ມາຢູ່ລາວແລກໆ ກໍມີແຕ່ອອກຕົນຍາດໂຍມ ໄທບອກໄທບ້ານນີ້ ຫຼີໃດ ພະອາຈານມາແລກໆ ຍ້ອນຫຍັງ? ມັນດັງ. ໄປທາງໃດໝູ່ກໍຢຽດຫຍາມ ໄປທາງໃດໝູ່ກໍໃສ່ຮ້າຍປ້າຍສີ. ແຕ່ກ່ອນນີ້ ໂອ້ໂຫ ອາຈານບົວໄລເປີດເຂົ້າເຟສບຸກຕອນໃດລະເຫັນໝູ່ດ່າແລ້ວ. ອາຈານ ອາຈານ ຈັກຊ່ຳໃດ ຈຸເຂົາແມ່ກາບ ແມ່ນ້ອຍ ຈຸເຂົາແມ່ເພັດ ຈະນອນບໍ່ຫຼັບ. ເຫັນເຮັດຫຍັງປຶບ ໜ້ອຍໜຶ່ງໝູ່ດ່າ ໂພສດ່າ ເນີ້ຍ ພະອີ່ຫຍັງ ເຂົາກໍວ່າດ່າຈັ່ງຊັ້ນຈັ່ງຊີ້. ພະອາຈານ ມຶງດ່າກູ ບໍ່ເກີນປີເດ້ວະ ບໍ່ຕາຍເດ້ວະ. ຄູ່ມື້ນີ້ເປັນຈັ່ງໃດ? ໂພສລົງກໍສາທຸ ນີ້ ເວົ້າແລ້ວ ຖ້າກູສິກຕັ້ງແຕ່ພຸ້ນລະ ກູຕາຍແທ້. ນີ້ລະ ມານບໍ່ມີ ບາລະມີບໍ່ເກີດ. ມີໄດ໋ ອອກຕົນຍາດໂຍມ ໂອ້ ອີດູຕົນອາຈານ ເປັນຂ້ານ້ອຍ ຂ້ານ້ອຍສິກແລ້ວ ໜ້າຕາກໍດີ ເງິນກໍມີ. ຂ້ອຍກໍເລີຍວ່າ ໂອ້ ຢ່າວ່າຈັ່ງຊັ້ນຈັ່ງນີ້ ຢ່າວ່າມີເງິນ ເງິນເຂົາເອົາໝົດແລ້ວ ສ້າງວັດໝົດແລ້ວ ຍັງເຫຼືອເງິນມາແຕ່ແສນບາດ ເງິນຊ່ວຍຫຼວງປູ່ໝົດແລ້ວ. ມີເທົ່າໃດມອບໃຫ້ຫຼວງປູ່ ມີເທົ່າໃດມອບໃຫ້ວັດ. ເພາະວ່າຫຍັງ? ກໍຄືຈັ່ງຊີ້ລະ ພະອາຈານ ພະອາຈານບໍ່ເກັບເງິນໃດ໋ ບໍ່ມີເງິນເອົາຕິດບັນຊີ. ຕອນນີ້ມີເງິນ 300,000 ກີບຕິດບັນຊີ. ເພາະວ່າຫຍັງ? ມີເທົ່າໃດກໍເຮັດຄືເຮົາເຫັນນັ້ນລະ ແມ່ນບໍ່ ເຈົ້າສົມຫວັງ? ມື້ໜຶ່ງ 10 ເທື່ອເຂົາມາສົ່ງຂອງ ທັງປູນນະ ທັງເຫຼັກນະ ທັງດິນຈີ້ຊີມັງນະ. ເຈົ້າວ່າໂຈສິງໂຕ ເຈົ້າວ່າ ໂອ້ ຂ້ານ້ອຍກໍຢາກລວຍເດ້ອາຈານ ຢາກມາຊ່ອຍອາຈານ ວ່າຊັ້ນ. ກໍເລີຍ ເອົາ ບໍ່ເປັນຫຍັງ ຂ້ອຍບໍ່ເອົາດອກໂລງສົບນັ້ນ ຍັງບໍ່ທັນມີບໍລິການ ແຕ່ຊ່ວຍດ້ວຍແຮງນີ້ ເອົາ ເອົາ. ເພາະວ່າຫຍັງ? ລາວມີທັງໂຮງສົບໄດ໋ ລາວເຮັດທຸລະກິດກ່ຽວກັບໂລງສົບ ກ່ຽວກັບເຕັນ ກັບມູນນິທິກູ້ໄພບໍ? ນີ້ ຫຼາຍອັນຫຼາຍຢ່າງຢູ່ແລ້ວ ລາວເຮັດວຽກ. ແຕ່ຕອນນີ້ຍັງບໍ່ທັນຢາກໃຊ້ເດີ ບໍລິການໂລງສົບ ໂຮງສົບ. ແຕ່ຖ້າເປັນເຕັນນີ້ເອົາໄດ໋ ມື້ງານນີ້ນະ ຈົວສິງໂຕເອີຍ ເອົາມາຊ່ອຍໃຫ້ເຕັນນະ. ນີ້ຕັ້ງໃຈມາບວດ ຊະນະໃຈຕົນເອງໄດ໋ ຊະນະໃຈຕົນເອງ ມາບວດ ມາປະຕິບັດທຳ. ມາ ເຈົ້າຄິດເບິ່ງແມ້ ນັກທຸລະກິດແລ້ວມາເຂົ້າຜ້າເຫຼືອງໄດ້ນີ້ ບໍ່ທຳມະດາໄດ໋ ແມ່ນບໍ່? ປົກກະຕິກໍຢູ່ເຮືອນ ຫາເງິນຫາທອງ ກິນເຫຼົ້າກິນເບຍ ທ່ຽວມ່ວນ ມີຄອບມີຄົວ. ແຕ່ອັນນີ້ມາຢູ່ວັດ ໄປໃສກໍບໍ່ໄດ້ໄປ ແມ່ນ ນັ່ງຢູ່ຊື່ໆ ສວດມົນພາວະນາ ເສັດຮຽບຮ້ອຍ ເຂົ້າແລງກໍບໍ່ໄດ້ກິນແນ່. ເຄີຍນອນຢູ່ນຳລູກນຳເມຍກໍບໍ່ໄດ້ນອນ ມາຈຳສິນພາວະນາຢູ່ວັດຢູ່ວາ ນີ້ຊະນະໃຈຕົນເອງ. ນີ້ລະ ພະອາຈານນີ້ບອກວ່າ ເສັດຮຽບຮ້ອຍ ພະອາຈານກໍເລົ່າຕໍ່ອົງນະ ໃຫ້ເງິນແລ້ວກໍເສັດຮຽບຮ້ອຍ ແລ້ວກໍກາບ ແລ້ວກໍທັງນ້ຳຕາໄຫຼ ແລ້ວ ໂອ້ ຕັ້ງແຕ່ເຂົ້າວັດເຂົ້າວານີ້ ຂ້ານ້ອຍບໍ່ເຄີຍສັດທາ ສັດທາປານນີ້ລະ. ສັດທາຍ້ອນຫຍັງ? ສັດທາຍ້ອນພະໂປດ. ອັນນີ້ລະເຂົາເອີ້ນວ່າພະຊ່ວຍ ພະມາໂປດ. ແລ້ວກໍກົ້ມກາບແລ້ວ ແລ້ວກໍ ໂອ້ ຂ້ານ້ອຍຊິບໍ່ລືມອາຈານ ບໍ່ລືມອາຈານ ບໍ່ລືມບຸນຄຸນ ໝົດທາງໄປ. ນີ້ລະ ພະນີ້ມີເວລາຊ່ວຍໄວ້ຕອນນີ້ລະ. ຍັງບອກວ່າ ພະອາຈານໄປອ່ານເຫັນຕຳລາເຫຼັ້ມໜຶ່ງວ່າ ພະເຮົານີ້ນະ ມີໄວ້ໂປດສັດທາຍາດໂຍມ. ບາງທີສອນໝູ່ຢູ່ເນາະ ໂຍມເອີຍ ອັນນັ້ນມັນເປັນທຸກ. ໂອ້ ອາຈານ ຂ້ານ້ອຍກໍຮູ້ຢູ່ທຸກ ແຕ່ຕອນນີ້ເປັນໜີ້ ຈັກຊິເຮັດຈັ່ງໃດນີ້. ຖ້າບໍ່ມີແນວຊ່ອຍ ເຂົາເຮັດຈັ່ງໃດ? ເຂົາກໍແຮ່ງທຸກ. ບາງ ລາວຈະວ່າ ຕອນເມຍລາວປະ ລາວຈະເກືອບຂ້າຕົວຕາຍນີ້ນະ. ເພາະຫຍັງ? ເພາະວ່າມັນບໍ່ມີທາງເພິ່ງທາງຈິດທາງໃຈ. ພໍບໍ່ມີທາງເພິ່ງທາງຈິດທາງໃຈ ມັນກໍ ລາວເວົ້າວ່າລາວຮູ້ຈັກຮອດໂຈສິງໂຕຜູ້ໃດ ໜ້າຈະຮູ້ຈັກກັນຢູ່. ດຽວພຸ້ນລະ ບັດລາສິກຂາພຸ້ນລະ ເພື່ອລາວມາແລ້ວ ຂ້ອຍຊິແນະນຳໃຫ້ຮູ້ຈັກ. ບາງຄົນນີ້ກໍຈັກຊິເຮັດຈັ່ງໃດ ເພາະວ່າຫຍັງ? ຄວາມຈົນມັນບີບບັງຄັບໃຫ້ເຮັດໃຫ້ທຳ. ເວົ້າເລື່ອງຄວາມຈົນ ເວົ້າເລື່ອງຄວາມຢູ່ ຄວາມເປັນ ຄວາມຕາຍ ແລ້ວມີຄອບຄົວໜຶ່ງ ແມ່ອອກນັ້ນລາວເລົ່າໃຫ້ຟັງ. ຕອນນີ້ກໍຍັງຢູ່ແຖວນີ້ລະ ດຽວຊິເລົ່າໃຫ້ຟັງ. ຢາກຟັງບໍ່? ຢາກຟັງ ດຽວພະອາຈານຈິບນ້ຳອຸ່ນໆກ່ອນ. ມີ ອັນນີ້ ນີ້ພະອາຈານບໍ່ບອກວ່າເປັນຈົວນະ ມີແມ່ອອກໜຶ່ງເນາະ ແລ້ວເອົາມາຝາກ ເອົາຈົວມາຝາກ ເອົາຈົວມາບວດ ລາວກໍເລີຍບອກວ່າ ອາຈານ ອາຈານ ຮັບຫຼານໃຫ້ແດ່ ວ່າຊັ້ນ. ອ້າວ ເປັນຫຍັງອີກ? ແມ່ມັນຕາຍ ວ່າຊັ້ນ. ໂອ້ຍ ແມ່ຕາຍກໍເອົາມາບວດອີກແລ້ວເນາະ ຄິດໃນໃຈ. ຮຽນ ປ.ໃດ? ຮຽນນັ້ນອັນນີ້. ເອົາ ຢາກບວດຈັກມື້ ວ່າຊັ້ນ. ໂອ້ ບວດເທົ່າທີ່ບວດໄດ້ ເພາະວ່າມັນບໍ່ມີບ່ອນໄປແລ້ວ. ກໍເລີຍຖາມວ່າ ເອົ້າ ມາບວດ. ກໍເລົ່າໃຫ້ຟັງ ເກີດອອກມາປຶບ ເກີດອອກມາແລ້ວກໍແມ່ກໍຕາຍ ລ້ຽງໄປປະມານ 2 ປີ ພໍ່ກໍຕາຍ. ເອົ້າ ເວນກຳ ເປັນລູກກຳພ້າແທ້ມຶງ ບາດນີ້. ພໍລ້ຽງໄດ້ 2 ປີ ແລ້ວໄປຢູ່ຈັ່ງໃດບາດນີ້? ໄປຢູ່ກັບປ້າກັບລຸງ. ປ້າກັບລຸງກໍເກີດອຸບັດຕິເຫດກໍຕາຍ. ໂອ້ຍ ຈະແມ່ນຂວງແທ້ໝໍນີ້. ພໍໄປຢູ່ກັບປ້າກັບລຸງ ບາດນີ້ຕາຍເສັດຮຽບຮ້ອຍ ໄປຝາກກັບພໍ່ເຖົ້າແມ່ເຖົ້າ. ພໍ່ເຖົ້າແມ່ເຖົ້າ ອາຍຸມັນຫຼາຍມັນກໍຕາຍກ່ອນເນາະ. ພໍ່ເຖົ້າແມ່ເຖົ້າກໍຕາຍ ບາດນີ້ອາຍຸ 7 ປີແລ້ວ ບາດນີ້ ເອົາ ໄປຈັກຊິເຮັດຈັ່ງໃດ? ໄປຢູ່ກັບປູ່ກັບຍ່າ. ເອົາ ປູ່ກັບຍ່າກໍບໍ່ຢາກລ້ຽງແລ້ວ ໄປຢູ່ກັບໃຜ ກັບຜູ້ໃດກໍເພິ່ນຕາຍ. ບາດນີ້ປູ່ກັບຍ່າກໍ ເອົ້າ ຈັ່ງໃດກໍຢ້ານຫຼານ ກໍເລີຍເອົາໄປຢູ່ກັບປູ່ກັບຍ່າ. ພໍໄປຢູ່ກັບປູ່ກັບຍ່າໄດ້ປະມານປີ 2 ປີ ປູ່ກັບຍ່າກໍໄປຈ້າງເກີດອຸບັດຕິເຫດໄປຕາຍອີກ. ໂອ້ ກໍໝົດບ່ອນໄປແລ້ວ ມີແຕ່ວັດນັ້ນແຫຼະບາດນີ້. ກໍເລີຍເອົາເຂົ້າມາວັດ. ເຈົ້າອາວາດກໍເລີຍຖາມວ່າ ເຈົ້າອາວາດຊິບໍ່ມໍລະນະພາບບາດນີ້ບໍ? ກໍເລີຍເອົາມາຢູ່ໃນວັດ. ພໍມາຢູ່ໃນວັດປຶບ ເຈົ້າອາວາດປ່ວຍ. ເຈົ້າອາວາດກໍເລີຍຖາມ ອ້າ ມຶງນີ້ຄືເຂັດຄືຂວງແທ້ນໍ ຂະໜາດເຂົ້າມາຢູ່ວັດ ມຶງຍັງຕາມມາເວນກຳ. ນີ້ແຫຼະ ຕົ້ນທຶນຊີວິດຂອງຄົນເຮົາ ມັນເລືອກເກີດບໍ່ໄດ້. ກຳມຸນາວັດຕະຕິໂລໂກ ສັດໂລກຍ່ອມເປັນໄປຕາມກຳ. ລາວລະເຮັດກຳໄວ້ຫຼາຍ. ອະດີດຕະຊາດຂອງລາວນີ້ ຂ້າພໍ່ຕີແມ່ ເຮັດພະເຈົ້າພະສົງອົງເນນແຕກກັນ ເຮັດຂີ້ລັກມັກຈົກ ກິນເຫຼົ້າເມົາສຸລາ ຄ້າມະນຸດມະນາ ຄ້າອາວຸດເຖື່ອນ ຄ້າຢາພິດ ສາລະພັດນັ້ນແຫຼະ ໂຈນ. ບາດນີ້ຕົກມາຊາດນີ້ກໍເລີຍວິບາກກຳຂອງຕົວເອງ ກໍເລີຍເປັນຄົນແນວນີ້. ພໍບາດນີ້ມາຢູ່ກັບຄູບາອາຈານ ເຈົ້າອາວາດເພິ່ນກໍເລີຍວ່າ ໂອ້ ເພາະວ່າຢູ່ນຳຄູບາອາຈານເພິ່ນເກັ່ງ ເພິ່ນກໍເລີຍນັ່ງສະມາທິພາວະນາເບິ່ງ. ຖ້າເຈົ້ານີ້ນະ ຕັ້ງໃຈບວດ ຕັ້ງໃຈນັ່ງສະມາທິ ຕັ້ງໃຈສວດມົນ ຊິໄດ້ໝົດວິບາກກຳ. ເພາະວ່າຫຍັງ? ເຈົ້ານີ້ເຮັດວຽນເຮັດກຳມາຫຼາຍພົບຫຼາຍຊາດ ມາຊາດນີ້ກໍເລີຍເປັນລູກກຳພ້າ ໄປຢູ່ໃສກໍເຮັດໃຫ້ໝູ່ນັ້ນເດືອດຮ້ອນ ເຮັດໃຫ້ໝູ່ນັ້ນຜິດຫວັງ ເຮັດໃຫ້ໝູ່ນັ້ນເສຍໃຈ. ແມ່ເກີດອອກມາ ຕົວເອງເກີດອອກມາ ແມ່ກໍຕາຍ ພໍ່ກໍຕາຍ ປູ່ຍ່າເກີດອຸບັດຕິເຫດ ພໍ່ເຖົ້າແມ່ເຖົ້າເກີດອຸບັດຕິເຫດ ໄປຢູ່ນຳປ້ານຳອາ ນຳລຸງນຳຍ່າ ນຳອັນຕາຍໝົດກ້ຽງແຕ່ແຊະ. ມາຢູ່ນຳວັດ ເຈົ້າອາວາດກໍເກືອບມໍລະນະພາບ. ນີ້ ທີນີ້ເພິ່ນກໍເລີຍບອກວ່າ ເອົາ ໃຫ້ຕັ້ງໃຈບວດ ໃຫ້ຕັ້ງໃຈສວດມົນພາວະນາ ອຸທິດບຸນກຸສົນໃຫ້ເຈົ້າກຳນາຍເວນ. ນີ້ ພໍມາບວດປຶບ ທີນີ້ກໍຕັ້ງຈິດຕັ້ງໃຈທ່ອງບົດຮ່ຳບົດຮຽນ ຕັ້ງໃຈຮຽນໜັງຊອກໜັງສື ເຂົ້າກຳມະຖານ. ບາດນີ້ບັດຄົນນ້ອຍເນາະ ອາຍຸປະມານ 9 ປີ 10 ປີ ນັ່ງສະມາທິ ໂດຍວິບາກກຳໄດ້ເຫັນວິບາກກຳຂອງຕົນເອງ ກໍເລີຍເຂົ້າໄປນັ່ງສະມາທິຢູ່ໃນປ່າ. ບ່ອນນັ້ນເປັນປ່າຊ້າເກົ່າ. ພໍເຂົ້າໄປນັ່ງປຶບ ໂດຍວິບາກກຳຂອງຕົວເອງ ຖອດຈິດໄດ້. ເພາະວ່າຫຍັງ? ມັນເປັນທຸກໝົດແລ້ວເດ້ ມັນບໍ່ມີບ່ອນໄປແລ້ວເດ້. ພໍ່ແມ່ກໍຕາຍ ແມ່ນຫຍັງກໍຕາຍໝົດ ກໍເລີຍໄປນັ່ງສະມາທິພາວະນາຢູ່ໃນປ່າ ຫຼັງວັດ. ບາດນີ້ໄປຖອດຈິດໄດ້ ກໍເລີຍໄປເຫັນອະດີດທີ່ຕົວເອງໄດ້ເຮັດ. ພໍວ່າ ໂອ້ ໄດ້ໄປເບິ່ງໄປເຫັນວ່າເຮົານີ້ນະ ສ້າງເວນສ້າງກຳ ໂອ້ ເຫັນໝົດ. ກິນເຫຼົ້າເມົາສຸລາທ່ຽວ ສະໄໝກ່ອນນະ ກິນເຫຼົ້າກໍບໍ່ແມ່ນເຫຼົ້າຄືຄູ່ມື້ນີ້ໄດ໋ ເຫຼົ້າໄຫ ເຫຼົ້າໄຫ ເຫຼົ້າໂທ ເຫຼົ້າ ກິນເມົາ ຕິດການພະນອກພະນັນ. ໂອ້ ບາດນີ້ກໍເລີຍດຶງຈິດມາຢູ່ກັບເນື້ອກັບຕົວ. ພໍຜ່ານໄປປະມານບວດເປັນພະ ແລ້ວກໍມາເລົ່າມາຂຽນປະຫວັດໄວ້. ພໍ ມາຂຽນປະຫວັດມານັ້ນ ເຂົາກໍເລີຍບອກວ່າ ນີ້ລະວິບາກກຳ. ຄົນເຮົາໜີຫຍັງໜີໄດ້ ໜີລູກໜີເມຍ ພໍໜີໄດ້ ແຕ່ໜີກຳນີ້ເປັນຈັ່ງໃດ? ໜີບໍ່ພົ້ນ. ເຈົ້າຊິໄປຢູ່ເມືອງຝຣັ່ງ ກຳກໍຍັງຢູ່ຕິດຕາມ. ເຈົ້າຊິໄປຢູ່ອິນເດຍ ເນປານ ຢູ່ປະເທດລາວ ປະເທດໄທ ກຳນັ້ນກໍຍັງຢູ່ຄືເກົ່າ. ແຕ່ຖ້າໜີລູກໜີເມຍເປັນຈັ່ງໃດ? ຄືພໍ່ອອກສອນເພັດມາບວດຊ່ວງນັ້ນນະ ເມຍກໍຕາມມາຄືເກົ່າ. ກໍຍັງໄຄ ຍັງໄດ້ບວດຖືສິນປະຕິບັດທຳ. ເນີ້ຍ ຄືຈົວສິງໂຕນີ້ ມາບວດປຶບນີ້ຄັບ ສະບາຍໃຈນະ ເມຍກໍບໍ່ມານະ ຂ້ອຍຕັ້ງໃຈປະຕິບັດທຳນີ້. ເຫັນບໍ່ ຈົວໄອ້ແອເຮົານີ້ ຕັ້ງໃຈນັ່ງສະມາທິພາວະນາ ເວລາໝູ່ເຮັດ ຂະໜາດລາວບໍ່ສະບາຍເດ້ ເຫັນຈົວແອລາວບໍ່ສະບາຍນະ. ລາວບໍ່ສະບາຍ ຕາມເບິ່ງໜ້າຕາ ເຫັນໜ້າຕາດີລະໃດ ເບິ່ງລັກສະນະນີ້ ຢ້ານແມ່ນກ່ຽວເປັນໂລກກ່ຽວກັບຂ້າງນອກຂ້າງໃນນີ້ແຫຼະ ກ່ຽວກັບໄຂລອກໄຂຫຼັງ ເບົາວົງເບົາຫວານ ຄວາມດົງຄວາມດັນນີ້ ມີຢູ່ບໍ່ເຮີ້ຍ? ມີບໍ່? ເຊົາແລ້ວ. ຍັງໄຄໜ້ອຍເນາະ. ເປັນຫຍັງລະ? ສະຫຼຸບເປັນ ໂອ້ ມັກໄຂຫຼັງນີ້ ຢ່າໄປໃຊ້ວຽກໜັກລາວໃດ ໄອ້ດູຕົນລາວໃດ ບໍ່ທັນ. ຕົວສົມຫວັງນີ້ເປັນໂລກຫຍັງ? ໂລກຊັບຈາງ ໂລກຊຶມເສົ້າ. ປູ້ ຈາກລັກສະນະນີ້ ຂ້ອຍວ່າແມ່ອອກເຈົ້ານີ້ແມ່ນ ຈົນບໍ່ມີຄຳຊິຈົ່ມເຈົ້າແລ້ວເນາະ ເບິ່ງຊິເນາະ. ເປັນຈັ່ງໃດຈຶ່ງຕັດສິນໃຈບວດໄດ້? ລາວມີເມຍລະຕິ? ໂອ້ ເມຍບໍ່ໄດ້ແຕ່ງ ຍັງໄຄບໍ່ສຽງຄວາຍ. ແລ້ວເມຍໄດ້ລູກຈັກຄົນລະ? ໂອ້ໂຕ ພຸ້ນນະ ອົກຫັກວ່າຊັ້ນຊະ. ໄດ້ລູກ ເມຍກໍບໍ່ແຕ່ງໃຫ້ ອົກຫັກແຮງ. ຜົນສຸດທ້າຍມາອີ່ຫຍັງ? ສິກ ຮະ? ຫວາຍ ບວດວ່າຫັ້ນນະ. ອໍ ແບບ ໂອ້ ສະແດງວ່າເຂົາໃຫ້ບວດ ແມ່ໃຫ້ບວດ ເສັດຮຽບຮ້ອຍ ບວດແລ້ວ ຢູ່ບໍ່ໄດ້ຈັກມື້ຫາຍ ສີ່ຫ້າມື້. ໂອ້ຍ ຢ່າພໍ້ຢ່າຕາ ບໍ່ສິກ ກູສິກເອງວ່າ ອິມັງສິກຂັງປັດຈະຄາມິເນາະ. ເສັດຮຽບຮ້ອຍ ເປັນຈັ່ງໃດ? ອະເລເກນັງເລີຍບັດນັ້ນ. ໂອ້ໂຫ ສຸດທ້າຍກໍບໍ່ໄດ້. ຈັກປີລະ ອະເລເກນັງມານີ້? ປີສອງປີ. ໂອ້ ແມ່ຈົນນ້ຳຕາໄຫຼເປັນເລືອດພຸ້ນລະເນາະ. ນີ້ລະ ພໍນີ້ກັບມາກັບເນື້ອກັບຕົວກໍຍັງໄຄເນາະ. ອໍ ບັດນີ້ກໍເລີຍຢາກບວດ ບັດນີ້ຢ່າລັກສິກໃດ. ຖ້າລັກສິກນີ້ບໍ່ມີຜູ້ໃດເກັບຂີ້ເຫຍື້ອໃສ່ຂ້ອຍດອກ. ຂີ້ເຫຍື້ອແຮງຫຼາຍປານນີ້. ດີແລ້ວ ຈົວສົມຫວັງເຮັດທຳຄວາມສະອາດ. ນີ້ລະ ຄົນເຮົານີ້ນະ ຜິດພາດແລ້ວແກ້ໄຂ ແກ້ໄຂດີກວ່າແກ້ຕົວແມ່ນບໍ່? ຖ້າແກ້ຕົວນີ້ ໂອ້ ເຫັນບໍ່ ຈົວຊຽງມຽງມັກແກ້ຕົວນະ ທຳທ່າຕື່ນສວາຍກໍ ຂ້ານ້ອຍຈັ່ງຊັ້ນຈັ່ງຊີ້. ເອົ້າ ຜູ້ໃດມາຊ້ານີ້ບໍ່ແຈກເງິນນີ້ ເຮົານັບເຖິງສາມ. ໂອ້ ຊຽງມຽງບໍ່ໄປເລີຍ ກູບໍ່ໄປດີກວ່າ. ເຈົ້າປຽກນະ ຢາກໄດ້ຢູ່ວ່າປຽກ ລຸກຂຶ້ນເຮັດຫຍັງໄງ? ຮະ? ເບິ່ງຜູ້ໃດເຈື່ອເດີ ຜູ້ໃດລຸກແມ່ນ ຂ້ອຍບໍ່ໃຫ້ຕັງ ເອົາ ບໍ່ໃຫ້ເງິນນະ. ເບິ່ງ ນີ້ຂ້ອຍຕຽມມາແລ້ວນີ້ ນີ້ ຂ້ອຍຕຽມມາແລ້ວ ຂ້ອຍຊິແຈ້ງ. ໃບລະແສນພຸ້ນດາ. ຜູ້ໃດເບິ່ງກ່ອນ ຜູ້ທີ່ລຸກ ເບິ່ງ ຊຽງມຽງກໍບໍ່ໄດ້ເລີຍ. ເອົາຈຸ ໄອ້ທີ່ມີໂປຣໂມຊັນຜູ້ໃດລະ? ເອົາແຈກກ່ອນ ຊິສວດມົນນີ້. ເອົາ ຜູ້ໃດມີໂປຣໂມຊັນ ສັງວານລຸກບໍ່? ເມື່ອກີ້ນີ້ລຸກຫວາ? ເຮີ້ຍ ລຸກຫຼືບໍ່ລຸກ? ເອົາມາພວກທີ່ໂປຣໂມຊັນ ເອົາ ແຈກໂປຣໂມຊັນກັນ. ເອົາ ເຈົ້າບອບໄດ້ລຸກບໍ່? ເອົາ ທາງພີ້ ເອົາໂປຣໂມຊັນ. ພວກທີ່ໂປຣໂມຊັນ ເອົາ ພວກ ເອົານີ້ກ່ອນນະ ໂປຣໂມຊັນ ເອົາ ໄວໆໆເດ້ ເວລາ 2 ນາທີເອງເດ້ເວີຍ. ນີ້ ເອົາ ປຽກລຸກຕິ ລຸກແຕ່ເກືອບຮອດເນາະເຮີ້ຍ. ເອົາ ໃຫ້ 20 ພັນເລີຍ. ປົກກະຕິແມ່ເມດຕາໃຫ້ຜູ້ 50 ແຕ່ຫັກອອກ. ອັນນີ້ລຸກບໍ່? ລຸກຫຼືບໍ່ລຸກ? ຮະ? ລຸກຫຼືບໍ່ລຸກເຮີ້ຍ? ບໍ່ໄດ້ລຸກອາຈານ. ບໍ່ໄດ້ລຸກນີ້ 50 ພັນຢູ່ໃສໂວ້ຍ? ເອົາຢູ່ບໍ່? ເອົາໄປໃຊ້ໜີ້ໄດ້ນີ້ນະ. ບໍ່ໄດ້ຕິດ ບໍ່ໄດ້ຕິດໜີ້. ໂອ້ ລອດໄປກູ. ເບິ່ງກ່ອນ ໂອ້ຍ ບໍ່ມີໃບ 50 ພັນ ອາຈານຕິດໜີ້ໄດ້ຢູ່ຕິ? ເອົາໄປ. ອັນນີ້ຜູ້ໃດ? ລຸກບໍ່ ຫຼືບໍ່ລຸກ? ລຸກ. ລຸກ ເອົາ 2,000 ກີບພ້ອມ. ເອົາໄປ ພວກມັກລຸກນີ້ເວີຍ. ອັນນີ້ເດ້? ບໍ່ໄດ້ລຸກ. ເອົາ 50 ພັນ. ລຸກຫຼືບໍ່ລຸກວະ? ບໍ່ໄດ້ລຸກ. ເອົາໄປແບ່ງກັບໂຈຄຳເຊົາເດີ ຜູ້ລະ 50 ພັນເດີ ນີ້ເດີ. ແບ່ງກັນໄດ້ ຢ່າໄປຈິກເຄິ່ງເດີ ເຂົາບໍ່ເອົາເດ້ເຮີ້ຍ. ອັນນີ້ເດ້ ລຸກຫຼືບໍ່ລຸກ? ບໍ່ໄດ້ລຸກ. ບໍ່ໄດ້ລຸກວະ? ໂດຍ. ແມ່ນບໍ່ວະ? ໝໍນີ້ເປັນໜີ້ຫຼາຍພຸ້ນນະ. ບໍ່ໄດ້ລຸກວະ? ເອົາ ບໍ່ໄດ້ລຸກໄດ້ 50 ພັນ. ຢ່າລຸກໄດ໋ບາດນີ້ນະ. ຖ້າເຫັນລຸກກໍປຶບ ອັນນີ້ເອົາໄປໃຊ້ໜີ້ເດີ ນີ້ເດີ. ຖ້າມື້ ຖ້າຍັງ 300,000 ຄືເກົ່າແມ່ນປັບໂປຣໂມຊັນຂຶ້ນອີກ. ເອົາ ໂຈບອບນະ ໂຈບອບນີ້ເດ້. ບໍ່ໄດ້ລຸກເນາະ. ເອົາ ໃຫ້ 100,000. ໂອ້ ສຽງມຽງລຸກວະເຮີ້ຍ. ເບິ່ງກ່ອນ ເອົາ ເລືອກເອົາໃຫ້ ມັນມີໃບ 50 ພັນ ໃບ 2,000 ໃບລະແສນ ໃບ 10 ພັນ. ເອົາ ໝູ່ນີ້ເໝາະສົມກັບໃບໃດ? ເອົາ ເໝາະໃບກັບໃບແສນ ບໍ່ ເອົາ ມີຄວາມສາມາດ ອາກາຈັບເອົາໃບໃດລະເອົານັ້ນ. ເອົາ ແຕ່ໃຫ້ມັນສົມກັບບາລະມີເຈົ້າຂອງໃດ໋. ໂອ້ ບໍ່ສົມ. ເຮີ້ຍ ລາວຢາກໄດ້ໃບແສນໃຫ້ຢູ່ບໍ່ເຮີ້ຍ? ຄວນໄດ້ໃບໃດ? ຫຶ? ເອົ້າ 2,000 ກີບນີ້ແຫຼະ. ຂີ້ໂລບຫຼາຍອ່ະ. ແນ່ ເຂົາບອກແລ້ວ ເຂົາບອກໃຫ້ຈັບເອົາໃບ 10 ພັນ ໃບ 20 ພັນ ໃບ ຢາກໄດ້ໃບລະແສນນີ້ ໂລບຫຼາຍ ບໍ່ໄດ້ຈັກກີບຊ້ຳ. ເພາະວ່າຫຍັງເຂົາຈັ່ງໃຫ້? ເມື່ອກີ້ນີ້ວ່າຊິແຈກແລ້ວນະ ພັດ ບູພັດລຸກເດ້. ພະອາຈານບອກແລ້ວ ເວລາພະອາຈານເວົ້າ ເວລາພະອາຈານນັ້ນແມ່ນບໍ່? ຫ້າມລຸກ. ເຈັບຍ່ຽວກໍຢ່ານະ ກູອົດເອົາບໍ່ຕາຍດອກແມ່ນບໍ່? ນະ ເພາະສະນັ້ນແລ້ວ ອັນນີ້ເອົາໄວ້ ອັນນີ້ ຕຽມໄດ້ ສວດມົນໄດ້. ຈຳບໍ່ໄດ້ຊິວ່າຫຍັງນະ? ນິມົນ ສວດມົນ ຈະໄດ້ເຮັດວຽກຕໍ່ ນະ. ຈັ່ງໃດລະ ຍັງຊິໄດ້ໂປຣໂມຊັນເລີຍ. ຕິ ເອົາໄວ້ 10 ພັນເຮີ້ຍ ຈົນບອບແບ່ງໃຫ້ລາວແດ່ໃດ໋. ເອົາ 10 ພັນກໍເອົາໄປແມ້ ໄປບິນທະບາດໝົດມື້ຜູ້ໃດນີ້. ຢຽບເຫຼັກປູດັງຈິ້ວບໍ່ນັ້ນນະ. ອັນນີ້ເອົາໄວ້ໃຫ້ພວກທີ່ຂະຫຍັນ. ສັງວານໄດ້ເທົ່າໃດ? ຮະ? ບໍ່ໄດ້ ບໍ່ໄດ້ຊ້ຳເຮີ້ຍ. ໂອ້ ໝູ່ລຸກບໍ່ເຮີ້ຍ? ໂອ້ 2,000 ເອົ້າ ຊື້ຫຍັງໄດ້ 2,000 ນີ້? ໂອ້ ຂະໜົມອົມກໍບໍ່ແຊບສັກກໍ 2,000 ກີບ. ແທ້ຈິງໄດ້ 50 ພັນເດ້ ເພາະວ່າຫຍັງ? ຊຸມເຈົ້າລຸກ ຕັດອອກ ແມ່ນບໍ່? ຖ້າຜູ້ໃດບໍ່ຕັ້ງໃຈ ບັດນີ້ແຮ່ງຄັກ ຄັນບໍ່ໃຫ້. ນີ້ໆ ຕົວໃດໄດ້ທີ່ຍັງຕັ້ງໃຈ ຕົວໃດທີ່ຄວນໃຫ້ອີກ? ຮະ ທອງພັນຂະຫຍັນຢູ່ວະ? ເອົາຫຍັງ ເອົາຕົວໃດໄດ້ທີ່ຄວນໃຫ້ເຮີ້ຍ? ຮະ ໂອເລ່ວະ ເອົາເລ່ 10 ພັນນັ້ນລະ ເອົາໄວ້ໄປຊື້ຂະໜົມໄດ້ຫຼາຍເດີ. ເອົາຕົວໃດອີກເຮີ້ຍ? ສຸກສະຫວັນໃສ? ສຸກສະຫວັນສິກເລີຍ. ສົງໄສຄິດຮອດລູກສິດບໍ່? ບໍ່ແມ່ນ ອີຫຍັງວະ? ຕົວໃດ? ຮະ ຕົວໃດທີ່ຄວນໃຫ້? ຕົວໃດ? ເອົາ ໂປຣໂມດເອົາແມ້. ເຈົ້າຝົນນີ້ກໍຄວນໃຫ້ຢູ່ເຮີ້ຍ. ເອົາ 2,000 ກີບ ເອົາ ເອົາໄວ້ໄປຊື້ຂະໜົມຜູ້ສາວກິນເດີ ເດີ. ເສດຖີຫວາ? ເຮັດວຽກຢູ່ບໍ່ເຮີ້ຍ? ຮະ? ເອົາ ເສດຖີມາຈັບເອົາດູເຮີ້ຍ ໃບນີ້ເຮີ້ຍ. ກ້າຈັບເອົາໃບໃດເຮີ້ຍ? ເອົາລອງເບິ່ງດູ. ອັນນີ້ຄວນໃຫ້ຢູ່ບໍ່ເຮີ້ຍ? ຮະ? ເອົາ ຈັບເອົາໂລດ ໃບໃດກໍໄດ້. ເປັນໜີ້ບໍ່ ຫຼືບໍ່ເປັນ? ບໍ່. ບໍ່ເປັນໜີ້ ມຶງລອດໄປ ມຶງວ່າ. ເອົາ ຈັບໄດ້ໃບຫັ້ນວະ ເອົາ ເອົາ ຄົນບໍ່ໂລບ ເອົາ ໄດ້ໃບແສນນີ້ ເອົາ ຜູ້ບໍ່ໂລບໄດ້ ເອົາໄປໂລດ ອັນນີ້ເກັບໄວ້ໄດ້. ເບິດແລ້ວໄດ໋ເອີຍ ມື້ນີ້ ສຽງໝ້ຽງ. ຈົວໃດທີ່ຍັງໝັ້ນອີກ ຈົວໃດເດ້ ຍັງເປັນຕາໄຫ້ອີກເຮີ້ຍ ຍັງເປັນຕົວໃດອີກ ເອົາ ຈົວໃດອີກ ຍັງສອງໃບເນ່ຍຕອນນີ້ ເອົາ ຈົວຂ້າມໄດ້ລະ ໂອ້ ຕັດອອກຈາກມໍລະດົກລະຕິ ຈົວໃດອີກເຮີ້ຍ ຈົວຕິ່ງບໍ່ເຮີ້ຍ ຮະ ໂອ້ ໃສລະຈົວໂອນ ພໍດີ ຈົວໂອນວ່າເອົາຄືໃຫ້ຢູ່ຫວາເຮີ້ຍ ຈົວໂອນເປັນໜີ້ນຳເຂົາຢູ່ຫວາ ໂອ້ ບໍ່ເປັນໜີ້ ເອົາ ໃຫ້ 10,000 ນີ້ ເອົາ ໄວໄດ໋ ໃກ້ຊິສວດມົນແລ້ວເດ້ເຮົາ ຢາກສວດມົນແລ້ວເດ້ເຮົາ ເອົາຢູ່ຫວາ 10,000 10,000 ກໍເອົາແມ່ ຂາຍເປັນຕົ້ນຫຼາຍກິໂລຢູ່ເດ້ ອັນນີ້ເອົາໄວ້ຖ້າອັນນັ້ນ ອັນນີ້ ໄປຕຽມເນາະ ສະຫຼຸບຜູ້ໃດໄດ້ເງິນໄດ້ມື້ນີ້ ເບິ່ງກ່ອນ ໂອ້ 2,000 ກີບ ຍ້ອນຫຍັງ? ຍ້ອນຂີ້ຄ້ານ ມັກງ່າຍ ຂີ້ໂລບ ອັນນີ້ແຮ່ງເຕັກຂີ້ໂລບ ຄືຖ້າເຮົາຂີ້ໂລບນີ້ແມ່ນບໍ່ໄດ້ ພະອາຈານຊິຍົກຕົວຢ່າງງ່າຍໆ ຖາມແມ່ອອກຄຳແກ້ວ ຂີ້ໂລບ ຊື້ເລກກໍຄືກັນ ບອກຊື້ຟາດ ປ່ອງລະແສນສອງແສນ ແທ້ປ່ອງລະພັນກໍຖືກແລ້ວນະ ນີ້ບໍ່ຖືກຈັກເທື່ອນຳເຂົາຊ້ຳ ຢາກໄດ້ຫຼາຍບໍ່ໄດ້ຊ້ຳ ນີ້ ບາດນີ້ແມ່ ຄືແມ່ໃຫຍ່ດອນ ຊື້ປ່ອງລະ 1,000 ກີບ ຖືກມາຈັ່ງໃດ? ຖືກ 60,000 ໄປກິນໝົດ 120,000 ປຶ້ ປານນັ້ນຈົ່ມເສີຍເດີ ສຽງໝ້ຽງເດີ ຢ່າໂລບໄດ໋ເຮີ້ຍ ສວດມົນບາດນີ້ ບໍ່ສົມກັບບາລະມີ. ຕັ້ງຈິດຕັ້ງໃຈເດີ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳ ພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິ ຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວ ລະມະນີ ສິກຂາ ປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດ ຖາ ເທວະມະນຸດ ສານັງ ພຸດໂທ ພະຄະວາຕິ. ສະຫວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາ ວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະ ປຸລິສະປຸກ ຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາ ຫຸເນຍ ໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສຳປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາຈະ ມະຫາເທວາ ອະພິ ລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະ ທາໂຍ ວິລະໂຄ ນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ເຣ ເຣ ສຳປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ເຣເຣ ສຳປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະ ມະນີ ມະ ມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ເຣເຣ ສຳປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະ ທາໂຍ ວິລະໂຄ ນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ເຣ ເຣ ສຳປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະທາໂຍ ວິລະໂຄ ນາຍັງ ວິລະຫິງສາ ວິລະທັດ ສີ ວິລະທັດສາ ວິລະອິດທິໂຍ ພຸດທັດສະ ມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ບາບາ ເຣເຣ ສຳ ປະຈິດສາມິ ນາສັງສີໂມ ພົມມາຈະ ມະຫາເທວາ ສັບເບ ຍັກຂາ ປະລາຍັນຕິ ພົມມາຈະ ມະຫາເທວາ ອະພິລາພາ ພະວັນຕຸເມ ມະຫາ ປຸນໂຍ ມະຫາ ລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະ ມະຫາອຸນນະໂມ ພຸດທາຍາ ວິລະທາໂຍ ວິລະໂຄນາຍັງ ວິລະ ຫິງສາ ວິລາລາສາວິລາອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງປາປາ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາ ທາໂຍ ວິລະໂຄນາຍັງ ວິລະ ຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຈິສາມິ ເພັງເພັງປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະ ທັດສີ ວິລະ ທັດສາ ວິລະອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງປາປາ ຫາຫາ ເລືອ ເລືອ ສາ ມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະ ທັດສາ ວິລະ ອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະ ທັດສີ ວິລະທັດສາ ວິລະອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິ ສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາ ປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະ ທັດສີ ວິລະ ທັດສາ ວິລະອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິ ລາພາ ພະວັນຕຸເມ ມະຫາ ປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະ ທັດສາ ວິລະ ອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນ ຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະ ທັດສາ ອິດທິໂຍ ພຸດທັດສະມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະ ທັດສາ ວິລະອິດທິໂຍ ພຸດທັດສະ ມະເທມະມະ ພຸດທັດສະສະໂຫ ສາມະຕິສາມິ ເພັງເພັງ ປາປາ ຫາຫາ ເລືອ ເລືອ ສາມະຈິ ສາມິ ນາ ສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນ ຕຸເມ ມິເຕ ພະໂຫ ອະຕິພຸດທະມະຫາອຸນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລະຫິງສາ ວິລະທັດສີ ວິລະທັດສາ ວິລະ Itthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī viradāsā viraitthiyo purassa mānī mama purassa sohaṃ sampacicchāmi ເພັງ ເພັງ ພາ ພາ ຫາ ຫາ ຣື ຣື sampacicchāmi nāsaṃsimo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bhave hoti buddhāma āhu namo buddhāya viradayo viragonāyaṃ viraiṃsā viradāsī vira Buddhassa viratiyo Buddhassa paṭimāma Buddhassa sāvavo sampaṭicchāmi ເພັ່ງ ເພັ່ງ ປາປາ ອາ ອາ ເລີ ເລີ sampaṭicchāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhujā ma a u namo buddhāya. Viradayo viragonāyaṃ virahiṃsā virarasī viradāsā viraitthiyo Buddhassa paṭimāma Buddhassa sāvavo sampaṭicchāmi ເພັ່ງ ເພັ່ງ ປາປາ ອາ ອາ ເລີ ເລີ sampaṭicchāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhujā ma a u namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo Buddhassa paṭimāma Buddhassa sāvavo sampaṭicchāmi ເພັ່ງ ເພັ່ງ ປາປາ ອາ ອາ ເລີ ເລີ sampaṭicchāmi nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atibhujā ma a u namo buddhāya. Viradayo viragonāyaṃ virahiṃsā viradāsī viradāsā viraitthiyo Buddhassa paṭimāma Buddhassa sāvavo sampaṭicchāmi ເພັ່ງ ເພັ່ງ ປາປາ ອາ ອາ ເລີ ເລີ Itipi so visese i i sese buddhanāme i imenā buddhadāso i i so taṃ buddhapīti i. Itipi so visese i i sese buddhanāme i imenā buddhadāso i i so taṃ buddhapīti i. Itipi so visese i i sese buddhanāme i imenā buddhadāso i i so taṃ buddhapīti i. Itipi so visese i i sese buddhanāme i imenā buddhadāso i i so taṃ buddhapīti i. Sabbe sattā sadā hontu averā sukhajīvino. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. Kataṃ puññaphalaṃ mayhaṃ sabbe bhāgī bhavantu te. ຂໍໃຫ້ ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. Arahaṃ sammāsambuddho bhagavā, buddhaṃ bhagavantaṃ abhivādemi. Svākkhāto bhagavatā dhammo, dhammaṃ namassāmi. Supaṭipanno bhagavato sāvakasaṅgho, saṅghaṃ namāmi. Sādhu. ລຳດັບຕໍ່ໄປ ຄະນະສົງ ກາບປະທານສົງພ້ອມກັນ. Añjalī vandā abhivād, añjalī vandā abhivād, añjalī vandā abhivād, añjalī vandā añjalī. ລຳດັບຕໍ່ໄປ ລູກຈຸລູກເນນ ພ້ອມພຽງກັນ ໜຶ່ງ ສອງ ສາມ. Añjalī vandā abhivād, añjalī vandā abhivād, añjalī vandā abhivād, añjalī vandā añjalī. ຫັນໜ້າໄປຫາອຸບາສົກອຸບາສິກາ ອອກຕົນຍາດໂຍມໄດ້ກາບໃຫ້ເປັນເນື້ອນາບຸນພ້ອມໆກັນ ໜຶ່ງ ສອງ ສາມ. Añjalī vandā abhivād, añjalī vandā abhivād, añjalī vandā abhivād, añjalī vandā añjalī. ສາທຸ. ລຳດັບຕໍ່ໄປ ຕັ້ງໃຈຮັບພອນເດີ້. Sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Dukkhā patā ca niddukkhā, bhayā patā ca nibbhayā, sokā patā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu. Sādhu. ເອົາ ໄປ ຕຽມ ບາດນີ້ ຈົວກອງທັບເຮົາ ໄປ ດຽວໄປເຮັດວຽກຕໍ່ໄດ້. ຍາດໂຍມຜູ້ໃດຢາກເຫັນ ດຽວພະອາຈານຊິພາ ໄປເບິ່ງສາລາ ມ້ຽນເຄື່ອງມ້ຽນຂອງເດີລະເດີ ເຫັນບໍ່ລະ? ບໍ່ລຸກກໍບໍ່ເປັນຫຍັງເນາະ ຈຸປຽກເນາະ ນະລຸກນີ້ບໍ່ໄດ້ເງິນນຳເຂົາໄດ ອັນນີ້ຂ້ານ້ອຍຊິອ່ານໃຫ້ຟັງ ອ່ານບໍ່ ໃບປະຫວັດການສ້າງຕັ້ງ ວັດປ່າບຸນນາລິນນາຄາຣາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ. ປະຫວັດ ແລະ ຄວາມເປັນມາ ເລີ່ມຈາກສະຖານທີ່ແຫ່ງນີ້ມີພື້ນທີ່ກວ້າງໃຫຍ່ ມີປ່າໄມ້ຮົ່ມເຢັນ ແລະ ເປັນສະຖານທີ່ອັນສະຫງົບດີ. ໂດຍມີໂຍມພໍ່ທ່ານສົມບູນ ນິຕິບັນດິດ, ໂຍມແມ່ຂັນກາບ ກິດຕິສັກ ເປັນຜູ້ມີສັດທາເຫຼື້ອມໃສຕໍ່ພະພຸດທະສາສະໜາ. ໃນແຕ່ລະປີທີ່ຜ່ານມາ, ໂຍມພໍ່ສົມບູນ ນິຕິບັນດິດ, ໂຍມແມ່ຂັນກາບ ກິດຕິສັກ ໄດ້ນິມົນພະສົງສາມະເນນມາປະຕິບັດທຳ ຖືສິນ, ຈຳສິນພາວະນາ ແລະ ໄດ້ສະແດງພະທຳມະເທດສະໜາ ໂຜດອອກຕົນຍາດໂຍມເປັນປະຈຳຢູ່ເລື້ອຍໆ. ເພິ່ນຈຶ່ງໄດ້ສ້າງກຸຕິພັກໄວ້ຈຳນວນໜຶ່ງ, ກຸຕິພັກເຊົາໄວ້ຈຳນວນໜຶ່ງ ສຳລັບພະສົງ ແລະ ຜູ້ມັກຄວາມສະຫງົບ ໄດ້ມາພັກເຊົາເພື່ອປະຕິບັດທຳຢູ່ໃນສະຖານທີ່ແຫ່ງນີ້. ດ້ວຍເຫດນັ້ນຈຶ່ງນິມົນພະອາຈານລິນ ສຸຈິດໂຕ ແລະ ພະອາຈານບົວໄລ ເອກະຄະຈິດໂຕ ທີ່ກຳລັງຈຳພັນສາຢູ່ວັດປ່ານາຂຸນນ້ອຍ ໃນປີ ຄ.ສ. 2024 ນິມົນຍ້າຍເຂົ້າມາຈຳວັດພັກເຊົາຢູ່ໃນສະຖານທີ່ແຫ່ງນີ້ ເພື່ອນຳພາສັດທາຍາດໂຍມໄຫວ້ພະສູດມົນແຜ່ເມດຕາ ແລະ ສະແດງທຳແກ່ອອກຕົນຍາດໂຍມຕາມຄວາມເໝາະສົມ, ຈົນເຮັດໃຫ້ມີຊາວພຸດທະສາສະນິກະຊົນທັງຫຼາຍຈຳນວນຫຼວງຫຼາຍ ໄດ້ເດີນທາງມາສະແຫວງບຸນຢ່າງບໍ່ຂາດສາຍ. ໄດ້ເກີດມີຄວາມສັດທາເຫຼື້ອມໃສຕໍ່ພະອາຈານທັງສອງອົງ, ຈົນມາຮອດວັນທີ 9 ພຶດສະພາ ປີ ຄ.ສ. 2025 ນີ້, ທາງຄອບຄົວຂອງທ່ານສົມບູນ ນິຕິບັນດິດ ແລະ ທ່ານນາງຂັນກາບ ກິດຕິສັກ ຈຶ່ງໄດ້ມອບດິນເບື້ອງຕົ້ນຈຳນວນ 1 ເຮັກຕາ ຖວາຍໃຫ້ເປັນທໍລະນີສົງ, ເປັນສົມບັດຂອງອົງການພຸດທະສາສະໜາສຳພັນລາວ ເມືອງນາຊາຍທອງ ນະຄອນຫຼວງວຽງຈັນ ເພື່ອສືບຕໍ່ສ້າງໃຫ້ເປັນວັດທີ່ສົມບູນ ແລະ ຖືກຕ້ອງຕາມລະບຽບກົດໝາຍຂອງບ້ານເມືອງ, ເຊິ່ງມີຈຸດປະສົງດັ່ງນີ້: ໜຶ່ງ, ໃຫ້ເປັນວັດທີ່ເປັນສູນລວມຈິດໃຈຂອງສັດທາຍາດໂຍມ ໄດ້ໄຫວ້ພະສູດມົນພາວະນາປະຕິບັດທຳ. ສອງ, ໃຫ້ເປັນວັດທີ່ສົ່ງເສີມການສຶກສາຮ່ຳຮຽນໃຫ້ແກ່ພະສົງສາມະເນນທີ່ໄດ້ບວດເຂົ້າມາ. ສາມ, ໃຫ້ເປັນວັດທີ່ສົ່ງເສີມເຜີຍແຜ່ສິນລະທຳ ແລະ ປະຕິບັດກຳມະຖານ ເປັນທີ່ເພິ່ງທາງຈິດທາງໃຈໃຫ້ແກ່ຍາດໂຍມ. ສີ່, ໃຫ້ເປັນວັດທີ່ເຕົ້າໂຮມສັດທາ, ຄວາມສາມັກຄີ, ສົງເຄາະຊ່ວຍເຫຼືອສັງຄົມຕາມຄວາມເໝາະສົມ. ການອະນຸຍາດສ້າງວັດນັ້ນ, ທາງອົງການພຸດທະສາສະໜາສຳພັນລາວເມືອງນາຊາຍທອງ ຮ່ວມກັບແນວລາວສ້າງຊາດເມືອງນາຊາຍທອງ ໄດ້ປະຊຸມຄົ້ນຄວ້າ ແລະ ກວດກາເອກະສານການສະເໜີຂໍອະນຸຍາດສ້າງວັດໃໝ່ແຫ່ງນີ້ ຊື່ວ່າ ວັດປ່າບຸນນາລິນນາຄາຣາມ ໂດຍໄດ້ຮັບຄວາມເມດຕາຕັ້ງຊື່ວັດຈາກພະອາຈານໃຫຍ່ ບຸນທະວີ ປະສິດທິສັກ ຮອງປະທານສູນກາງ ອພສ ຫົວໜ້າກຳມາທິການສາທາລະນູປະການ, ສະຖານທີ່ຕັ້ງຢູ່ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ ແມ່ນໄດ້ຜ່ານລະບຽບການ ແລະ ຂັ້ນຕອນທີ່ຖືກຕ້ອງຕາມນິຕິກຳ ທີ່ທາງຂັ້ນເທິງໄດ້ວາງອອກໄວ້ມີຄືດັ່ງນີ້: ໜຶ່ງ, ຖືກຕ້ອງຕາມທຳມະນູນປົກຄອງສົງລາວ ສະບັບປຸງໃໝ່ ສະບັບເລກທີ 96/ອພຊ ລົງວັນທີ 15 ທັນວາ 2022. ສອງ, ຖືກຕ້ອງຕາມດຳລັດສະບັບເລກທີ 315/ລບ ລົງວັນທີ 16 ສິງຫາ 2016 ວ່າດ້ວຍການຄຸ້ມຄອງ ແລະ ປົກປ້ອງການເຄື່ອນໄຫວພະສາສະໜາຢູ່ ສປປ ລາວ ໝວດທີ 3 ມາດຕາ 16 ວ່າດ້ວຍການກໍ່ສ້າງ, ບູລະນະ ແລະ ປະຕິສັງຂອນສາສະໜາຢູ່ ສປປ ລາວ. ສາມ, ໜັງສືສະເໜີຂໍສ້າງຕັ້ງວັດໃໝ່ຂອງພະອາຈານລິນ ສຸຈິດໂຕ ຫຼື ພະອາຈານລິນ ສຸຄຳຜອງ ລົງວັນທີ 22 ມັງກອນ 2025 ມີໃບຕາດິນທີ່ຢັ້ງຢືນ ແລະ ມອບໃຫ້ເປັນທໍລະນີສົງຢ່າງຖືກຕ້ອງແລ້ວ. ບັນດາຫ້ອງການ ແລະ ພາກສ່ວນທີ່ກ່ຽວຂ້ອງ, ໂດຍສະເພາະອົງການພຸດທະສາສະໜາສຳພັນລາວ ເມືອງນາຊາຍທອງ ນະຄອນຫຼວງວຽງຈັນ ແລະ ຫ້ອງການແນວລາວສ້າງຊາດ ເມືອງນາຊາຍທອງ ຮ່ວມກັບອົງການປົກຄອງບ້ານນາຍາງ ໄດ້ຜ່ານການຢັ້ງຢືນຄວາມຖືກຕ້ອງເຫັນດີເປັນເອກະພາບກັນ ໃນກອງປະຊຸມຄັ້ງວັນທີ 5 ກຸມພາ 2025 ໂດຍມີຄະນະກຳມະການຂັ້ນຕ່າງໆທີ່ກ່ຽວຂ້ອງໄດ້ລົງມາກວດກາສະຖານທີ່ນີ້ຕົວຈິງຂອງດິນຕອນດັ່ງກ່າວ ແລະ ໄດ້ຢັ້ງຢືນວ່າສະຖານທີ່ຂໍອະນຸຍາດສ້າງວັດ ແມ່ນມີຄວາມເໝາະສົມດີ, ສາມາດໃຊ້ເປັນສະຖານທີ່ສະແຫວງບຸນ ແລະ ເປັນບ່ອນເຕົ້າໂຮມສັດທາຂອງຊາວພຸດທະສາສະນິກະຊົນທັງຫຼາຍໄດ້. ດັ່ງນັ້ນ, ການປະກອບເອກະສານແມ່ນຄົບຖ້ວນ, ຖືກຕ້ອງຕາມຫຼັກການ ແລະ ລະບຽບກົດໝາຍທີ່ຂັ້ນເທິງວາງອອກໄວ້ທຸກປະການ. ມາຮອດມື້ນີ້ ວັນທີ 31 ທັນວາ ຄ.ສ. 2025 ກົງກັບມື້ຂຶ້ນ 12 ຄ່ຳ ເດືອນຍີ່ ພ.ສ. 2568 ຈຶ່ງໄດ້ມີພິທີເປີດວັດ ແລະ ພິທີແຕ່ງຕັ້ງເຈົ້າອະທິການວັດຢ່າງເປັນທາງການ. ຂໍນ້ອມນະມັດສະການ ຂໍຈະເລີນພອນອອກຕົນຍາດໂຍມມາຮ່ວມນຳກັນເດີ ວັນທີ 31 ທັນວານີ້ເດີ. ສາທຸ. ເອົາໄປ ຈົວ ເກັບຕູ້ໄປຕຽມສະຖານທີ່. ໄດ້ຢູ່ບໍ່? ໄດ້. ບໍ່ຫຼາຍເນາະ. ພໍດີ. ປະຫວັດຫຍໍ້ໆ. ໄປ ໄປ ເຮີ້ຍ ເກັບເດີ ລູກ ເກັບໃໝ່ ສາກໄວ້ໃໝ່. ໂອ້ ດຽວເບິ່ງກ່ອນ ໄປເບິ່ງສາລົງສາລາໃຫຍ່ເຮົາກ່ອນ. ເອົາໂຈໃຫຍ່ເຮົາ ໂຈຄີມນີ້ແຫຼະ ເອົາທອດນັ້ນຂຶ້ນມາ. ໂອ້ ໂຈຄີມເອີຍ ໂຈຄີມ ໂຈສົມຫວັງ ໂຈນັ້ນມາຊ່ອຍຄູບານ້ອຍ. ໄປ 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 ຫົວໜ້າທີມນະ. ອັນນີ້ ເອົານີ້ ຕູ້ ອັນນີ້ ເອົາ ເກັບ ເກັບ ເກັບໃສ່ກັນເດ້. ເອີຍ ໂຈອ້ວນນະ ເອີຍ ໂຈເປັນໜີ້ຫຼາຍ ໄປຊ່ອຍເຂົາແມ. ປັກໝາກສິບໃດ. ດຽວພະອາຈານຊິພາໄປເບິ່ງສາລາໃຫຍ່ເຮົາເນາະ. ໂຍມພໍ່ໂຍມແມ່ຜູ້ໃດທີ່ຍັງບໍ່ທັນອອກຈາກໄລຟ໌ສົດ ດຽວຊິພາໄປເບິ່ງເດີ. ພາໄປເບິ່ງກ່ອນ. ໂອ້ ມືດຢູ່ເວີຍ. ດຽວຈຶ່ງຫາເຈົ້າພາບດອກໄຟກ່ອນ. ມືດຕື້ໆໂພດ. ອໍ ສັງວານ ບໍ່ໜາວບໍ່ລະ? ໜາວເນາະ. ໂອ້ ມືດວ່ະ ບໍ່ມີດອກໄຟ. ດຽວຊິຫາເຈົ້າພາບດອກໄຟໃສ່ກ່ອນ. ເອີຍ ເຢັນໆ ອາກາດເຢັນ. ເປັນຈັ່ງໃດເນາະ ໂຍມພໍ່ໂຍມແມ່ໂຍມພີ່ ຢູ່ພຸ້ນເຢັນບໍ່? ອາກາດເຮືອນຊານບ້ານຊ່ອງ ບ່ອນທີ່ພັກອາໄສຢູ່ ໂຍມພໍ່ໂຍມແມ່ ອາກາດເຢັນບໍ່ລະ? ພະອາຈານກຳລັງມາເບິ່ງສາລາໃຫຍ່ເຮົາໄດ໋. ໂຍມພໍ່ໂຍມແມ່ໂຍມພີ່ຟັງຢູ່ໃສ ຝາກຄອມເມັນແດ່ເດີ. ອຸ້ຍ ເຢັນ ເຢັນ ເຢັນ. ຝາກຄອມເມັນບອກແດ່ເດີ ວ່າຟັງຢູ່ໃສ ຢູ່ໃສ. ນີ້ ດຽວເຮົາກຳລັງມາເບິ່ງສາລາໃຫຍ່ເຮົາເນາະ. ສາລາໃຫຍ່. ໂອ້ ນີ້ ເຂົາປູແລ້ວຮອດພີ້ລະໄດ໋. ຍັງອີກແຖວໜຶ່ງ ຍັງອີກແຖວໜຶ່ງ. ເອີຍ ເຢັນ ເຢັນ. ສາທຸ. ນີ້ ຕຽມກວາດໄວ້ລະ. ໂອ້ ສາລາເຮົານະ ໂຍມພໍ່ໂຍມແມ່ເອີຍ. ພຸ້ນ ອັນນັ້ນກໍຊິ ດຽວຊິຫາເຈົ້າພາບມາຕິດໃສ່ກ່ອນ. ນີ້ ພະເຈົ້າອົງດຳ. ພະເຈົ້າອົງດຳ ສາທຸເດີ ພະເຈົ້າອົງດຳ. ຊີວິດລູກຊ້ຳ. ເອີຍ ເຢັນໆ ແທ້ວ່າ ເຢັນໜາວກັດເຂົາແທ້. ສາທຸ. ນີ້ ໂອ້ ເຈົ້າປຽກໄມ້ຄືໃຫຍ່ແທ້ລະ. ໄປເປີດໄຟໄໝເຮີ້ຍ ນ້ອຍ. ພະເຈົ້າອົງດຳ ເລີ່ມມາບໆ. ສາທຸ. ເອົາ ງາມໆ ເນາະ. ສາທຸ. ໃຫ້ໂຍມພໍ່ໂຍມແມ່ຕັ້ງຈິດອະທິຖານຂໍພອນເພິ່ນເດີ ຂໍພອນພະເຈົ້າອົງດຳ. ສາທຸ ສາທຸ. ບຸນຍາບາລະມີເກີດ ໂຊກລາບວາສະໜາເປີດເດີ. ສາທຸ ສາທຸ. ອ້າວ ໃຫ້ເຫັນນຳກັນເນາະ. ອັນນີ້ຄືສາລາເຮົາໄດ໋. ອັນນີ້ຄືບ່ອນທີ່ຈັດຕຽມງານ ມື້ວັນທີ 1 ນີ້ເນາະ ມື້ທີ 31 ນີ້ເນາະ. ນີ້ ປາດໂທ້ ເຂົາເຈົ້າເຮັດຄັກແໜ້ນໜາ. ໜາວບໍ່ລະ? ໂອ້ ນີ້ ສາທຸ ສາທຸ. ອ້າວ ໂຍມພໍ່ໂຍມແມ່ຟັງຢູ່ໃສ? ອາຈານ ໂຍມຢາກຮ່ວມເປັນເຈົ້າພາບຫຼອດໄຟ. ໂອ້ ມີບໍ່ນໍ ຜູ້ໃດຢາກເປັນເຈົ້າພາບດອກໄຟນີ້? ດອກສະປອດໄລ້ໄດ໋ ພະອາຈານຊິໃຊ້ສະປອດໄລ້. ດອກລະ 1500. ໂຍມພໍ່ໂຍມແມ່ ພະອາຈານຢາກໄດ້ກີ່ດອກ? ຢາກໄດ້ປະມານ 10 ດອກເນາະ. ດອກລະ 1500. ໂອ້ຍ ຈ້ະ ເຢັນໆ ດອກລະ 1500. ດຽວຊິຫາເຈົ້າພາບເບິ່ງກ່ອນ ຖາມເບິ່ງໂຍມກ່ອນ. ໂຍມມີເງິນມີທອງ. ນີ້ໆ ພຸ້ນເນາະ. ໂອ້ ໃຫຍ່ຂະໜາດ ອະລັງການຂະໜາດ ໂຍມພໍ່ໂຍມແມ່ເອີຍ. ມີບໍ່ນໍ ຜູ້ໃດຢາກເປັນເຈົ້າພາບດອກໄຟນີ້ ຊີວິດຊິໄດ້ຮຸ່ງຊິໄດ້ເຮືອງນີ້ ມີບໍ່? ເບິ່ງ ຖາມເບິ່ງກ່ອນ. ໂຍມແມ່ຢູ່ປາຈີນ ສາທຸ. ມີບໍ່ນໍ ຜູ້ໃດຢາກເປັນເຈົ້າພາບດອກໄຟ? ເບິ່ງກັນ ອ່ານເບິ່ງຄອມເມັນກັນເດີ. ພາກໃຕ້ຝົນຕົກ ພັດທະລຸງ ສາທຸ ສາທຸ. ຖາມເບິ່ງກ່ອນວ່າ ໂຍມພໍ່ໂຍມແມ່ຜູ້ໃດຢາກເປັນເຈົ້າພາບດອກໄຟ ໄດ້ດອກໜຶ່ງສອງດອກກໍດີເນາະ. ລອງເບິ່ງກ່ອນວ່າຊິມີບໍ່. ພຸດໂທ ທຳໂມ ສັງໂຄ ອະທິຖານ ເພາະວ່າມັນມືດຕຶບຕື ຖ້າບໍ່ໃສ່ດອກໄຟນີ້ບໍ່ໄດ້ໃດ໋. ດອກລະເທົ່າໃດ? ດອກໄຟດອກລະ 1500 ບາດເນາະ. 1500 ບາດ. ສາທຸ. ວຽງປ່າເປົ້າ ວຽງປ່າເປົ້າ ຈຽງຮາຍກະເຈົ້າ. ສາທຸ. ລອງເບິ່ງນູ້ນຊິໄດ້ສັກດອກ. ລາຄາເທົ່າໃດ? ລາຄາດອກໄຟກໍລາຄາ 1500 ບາດເນາະ. ໂອ້ ສາທຸ. ເງິນບາດໄທເລີຍ. ໃຊ່ແລ້ວ. ແມ່ສົມພອນ ໜຶ່ງດອກຈ້າ ສາທຸ. ນີ້ໆ ພະອາຈານຊິໃຫ້ໄປເບິ່ງກ່ອນ. ໄດ້ແລ້ວໜຶ່ງດອກ. ເບິ່ງກ່ອນ ພະອາຈານໝາຍໄວ້ກ່ອນ. ໂຍມແມ່ອຸ່ນ ໂຍມແມ່ອຸ່ນກໍໜຶ່ງດອກ. ສາທຸ. ໄດ້ສອງແລ້ວ. ເອົ້າ ໄດ້ສອງແລ້ວ. ນີ້ໆໆ ດອກໄຟແບບໃຫຍ່ໆ ແບບນີ້ໄດ໋. ນີ້ໆໆ ເບິ່ງກ່ອນ. ນີ້ເປີດແລ້ວ ຮຸ່ງຈ້າງເລີຍ. ນີ້ໆ ເອົາ ໄດ້ສອງດອກແລ້ວ ຍັງອີກແປດບາດນີ້. ສາທຸ. ເບິ່ງກ່ອນ. ສາທຸ ສາທຸ. ໂຍມແມ່ສົມພອນດອກໜຶ່ງ ໂຍມແມ່ອຸ່ນດອກໜຶ່ງ ເປັນສອງແລ້ວ ຍັງແປດເນາະ. ນີ້ໆ ດອກໃຫຍ່ໆ ແບບນີ້ລະ ເອົາມາໃຊ້ ເພາະວ່າຕອນນີ້ມັນຍັງມືດຢູ່ເນາະ. ຕ້ອງໄດ້ໃຊ້ມື້ງານເປີດວັດໃໝ່ເດ້ ສະຫຼອງວັດໃໝ່ ເປີດເຈົ້າອາວາດ. ໃຫ້ໂຍມແມ່ເປັນເຈົ້າພາບດອກໜຶ່ງເດີ. ນີ້ແມ່ໃຫຍ່ເພິ່ນຢູ່ອາເມລິກາພຸ້ນໃດ໋ ແມ່ໃຫຍ່ພອນນະ ສຸພາພອນເນາະ. ສາທຸ. ໄດ້ສາມແລ້ວຕອນນີ້ນະ. ແມ່ຢູ່ອາເມລິກາ ສາທຸ. ພໍ່ ແມ່ອອກບົວສອນສອງດອກ ເອົາ ເປັນຫ້າແລ້ວ. ແມ່ອອກບົວສອນອີກສອງດອກ ສາທຸ. ໃຫ້ຄ້ຳໃຫ້ຄູນ ໃຫ້ລ່ຳໃຫ້ລວຍ. ເປັນຫ້າແລ້ວ ຍັງອີກຫ້າ. ສາທຸ ສາທຸ. ຕອນນີ້ໄດ້ຫ້າດອກແລ້ວເດີ ໂຍມພໍ່ໂຍມແມ່ເອີຍ. ນີ້ໆ ເອົ້າ ແມ່ອອກຄຳໄພ ແມ່ອອກຄຳໄພ ຂະນ້ອຍຈອງດອກໜຶ່ງ. ນີ້ແມ່ຄຳໄພອີກໜຶ່ງດອກ ເປັນຫົກ ຍັງສີ່ບາດນີ້. ເອົ້າ ຍັງສີ່ດອກ ຍັງສີ່ດອກ. ເອົາ ເບິ່ງກ່ອນ ຜູ້ໃດຮັບທັນລະຮັບໄດ້ ຮັບບໍ່ທັນຕ້ອງຂໍອະໄພນະ. ນີ້ຖ້າໃສ່ກໍ ປັນຈະພອນ ແຈ່ມໃສ ໂຍມແມ່ປັນຈະພອນ ແຈ່ມໃສ ໜຶ່ງດອກເປັນຫົກ. ໂຍມພີ່ເຈີຍ ໂຍມພີ່ເຈີຍຮັບອີກໜຶ່ງດອກເປັນເຈັດ. ເອົ້າ ຍັງອີກສາມດອກສຸດທ້າຍ. ນາງສຸວັນນາລີໜຶ່ງດອກ. ອ້າວ ສາທຸ ນາງສຸວັນນາລີໜຶ່ງດອກ ແລະກະພາສາອັງກິດນີ້ສີ່ດອກບໍ ອັນຈັ່ງໃດອັນນີ້? ສີ່ດອກເນາະ. ໂຍມແມ່ເຕືອນໃຈ ທອງຄົງອີກໜຶ່ງດອກ. ຈະໂອນຜ່ານປະທານວຸດ ໂອນເຂົ້າຂອງພະອາຈານເລີຍ. ດຽວໂຍມແມ່ທັກມາໂອນຜ່ານຂອງພະອາຈານໄດ້ເນາະ ເພາະວ່າຈະໄດ້ຈ່າຍເລີຍ. ສາທຸ. ແລ້ວກໍໂຍມອັນນີ້ ຂະນ້ອຍຈອງໜຶ່ງດອກເດີ ແມ່ກິ່ງ ແມ່ກິ່ງດາວ. ສາທຸ. ແມ່ແກ້ວອຸດອນສອງດອກ. ສາທຸ. ສາທຸ ສາທຸ ສາທຸເດີ ຈາກລະຍອງ. ຈາກລະຍອງອີກໜຶ່ງດອກເນາະ ສາທຸ. Yes yes ບອກວ່າອີກສີ່ດອກ ສາທຸ ສາທຸ ອະນຸໂມທະນາບຸນເດີນີ້. ເອົາ ໂຍມພໍ່ໂຍມແມ່ໄດ້ເປັນເຈົ້າພາບເຈົ້າສັດທາພຸ້ນເນາະ ທີມໄອ້ຈົວໄອ້ເນນກໍກຳລັງເຮັດວຽກນຳກັນພຸ້ນ. ໂອ້ ສາທຸ ສາທຸ ໂຍມພໍ່ໂຍມແມ່ເດີ ເປັນເຈົ້າພາບ ຂອບມົກຂອບໃຈຫຼາຍໆ. ເບິ່ງພະອາຈານເຂົ້າໄປອ່ານຄອມເມັນນຳກ່ອນ. ນີ້ ເຫັນບໍ່ ມືດຕຶໆ ເຮົາ ຖ້າເຮົາບໍ່ໃສ່ນະ ຖ້າໃສ່ມັນກໍຊິແຈ້ງໄດ໋. ແນ່ ໂຍມພໍ່ໂຍມແມ່ໂຍມພີ່ເພິ່ນຮັບເປັນເຈົ້າພາບຊ່ວຍພະອາຈານເນາະ ອະນຸໂມທະນາບຸນເດີ. ນີ້ໆ ສາທຸ ສາທຸ ນີ້ໄດ້ດອກຟົງດອກໄຟຊ່ອຍກັນລະ. ເອົາ ຜູ້ໃດຢາກເປັນເຈົ້າພາບທັກມາເດີ. ນີ້ໆໆ ເວລາພະອາຈານກໍຊິໃສ່ເສົາເບິ່ງກ່ອນ ຖ້າເຮົາໃສ່ຕາມເສົາຕາມຫຍັງນີ້ ມັນກໍຊິແຈ້ງ. ອັນນີ້ຍັງມືດຕຶໆຢູ່ເນາະ. ແມ່ໂອນເດີ ສາທຸ ອະນຸໂມທະນາບຸນເດີ ໂຍມແມ່ໆພີ່ໆເນາະ ສາທຸ ສາທຸ. ນີ້ໄດ້ຜູ້ລະເລັກຜູ້ລະນ້ອຍນີ້ນະ. ນີ້ໆໆ ພຸ້ນນະ ມັນມືດຕຶໆນະ ເພາະວ່າຖ້າເຮົາໃຊ້ ມີງານເຮົາຈັ່ງຄ່ອຍເປີດເນາະ ເວລາມີງານບຸນງານຫຍັງເຮົາຄ່ອຍເປີດ. ຖ້າບໍ່ມີງານບຸນເຮົາກໍໃຊ້ໄອ້ດອກໄຟຟ້າແບບນີ້ ພໍຮຸ່ງ ພໍຮຸ່ງ ຈະບໍ່ໄດ້ເສຍເງິນຄ່າໄຟ. ແຕ່ຖ້າມີງານນີ້ເຮົາຕ້ອງເປີດ ຖ້າບໍ່ເປີດນີ້ມືດຕຶໆໄດ໋. ອັນນີ້ພະອາຈານກຳລັງຍ່າງໄປປິດໄຟເດ້ນີ້. ຂໍບັນຊີໜ້ອຍ. ໂອ້ ບັນຊີພະອາຈານເນາະ. ດຽວແປັບ ບັນຊີກະສິກອນເດີໂຍມແມ່ເດີ. ແປັບໜຶ່ງກ່ອນ ຫາກ່ອນ. ບັນຊີກະສິກອນຂອງຂ້ອຍ ກະສິກອນໄທ. ປຶບ ຢູ່ໃສລະເນາະ? ປຶບ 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 ດຽວແປັບ ຫາມັນກ່ອນເດີ. ໃຈເຢັນໆເດີ ພະອາຈານຫາບັນຊີຂອງພະອາຈານກ່ອນ. ມາລະ ມາລະ. ສາທຸ. ນີ້ໂຍມພໍ່ໂຍມແມ່ເພິ່ນຢາກຮັບເປັນເຈົ້າພາບຫຼອດຟົງຫຼອດໄຟຊ່ວຍພະອາຈານເນາະ. ສາທຸ ໃຫ້ເຈົ້າຄ້ຳເຈົ້າຄູນ ເຈົ້າລ່ຳເຈົ້າລວຍ ມີໂຊກມີລາບເດີ. ນີ້ໆ ອັນນີ້ບັນຊີຂອງພະອາຈານເດີ ໂຍມແມ່ເຕືອນໃຈເດີ. ກະສິກອນໄທ ແຄປໄວ້ແດ່ຕິ ເຈົ້າກໍໄດ້ແມ່ໃຫຍ່. ແຄປໄວ້ເດີ ຖ້າຜູ້ໃດຢາກຮ່ວມເປັນເຈົ້າພາບຫຼອດໄຟເນາະ. ຍາດໂຍມທ່ານໄຫນຢາກຈະຮ່ວມເປັນເຈົ້າພາບຫຼອດໄຟ ຊ່ວຍພະອາຈານເນາະ ເປີດວັດໃໝ່ກໍສາມາດເປັນເຈົ້າພາບໄດ້ເດີ ຫຼອດລະ 1,500 ບາດເນາະ. ສາທຸ ສາທຸ. ແຄປໄດ້ຍັງ? ນີ້ໆ ໂອນມາແລ້ວ 1,500 ບາດນີ້ ໄດ້ຮັບລະເດີ. ສາທຸ. ຫຼືວ່າຖ້າຜູ້ໃດຢາກຮັບເປັນເຈົ້າພາບ ອັນນີ້ບັນຊີລາວເດີ ໂຍມພໍ່ໂຍມແມ່ເດີ ອັນນີ້ບັນຊີລາວ. ຖ້າຜູ້ໃດຢາກຮັບເປັນເຈົ້າພາບຊ່ວຍພະອາຈານເນາະ ໃຫ້ແມ່ແກ້ວ ອຸເອັນ ຢູ່ອາເມລິກາ ສົ່ງແນວໃດອາຈານ? ໂອ້ ດຽວ ແນ່ ໂອນມາອີກແລ້ວ 1,500 ບາດ. ສາທຸ. ຜູ້ໃດ ອັນນີ້ແຄປໜ້າຈໍເອົາເດີ ນີ້ເດີ. ນີ້ໆໆ ເບິ່ງກ່ອນ. ສາທຸ ສາທຸ. ເບິ່ງ ພະອາຈານ ໂຍມແມ່ແກ້ວເພິ່ນວ່າ ໂອ້ ກະຊິຮັບເປັນເຈົ້າພາບຊ່ວຍພະອາຈານໄດ໋. ຖ້າຢູ່ອາເມລິກາສົ່ງເປັນມິນິແກຣມກໍໄດ້ເດີໂຍມແມ່ເດີ. ສາທຸ ສາທຸ. ນີ້ໆ ຖ້າເຮົາໃສ່ຫຼອດໄຟນີ້ ມັນກໍຊິແຈ້ງແບບນີ້ລະ. ນີ້ໆໆ ໂອ້ ທາງເຂົ້າວັດພະອາຈານໄດ໋ນີ້ນະ. ສາທຸ ອະນຸໂມທະນາບຸນໂຍມພໍ່ໂຍມແມ່ເດີ. ນີ້ ໂຍມແມ່ວຽງກໍຟັງໄດ໋ ໂຍມພໍ່ໂຍມແມ່ຫຼາຍຄົນຫຼາຍທ່ານເຮົາຟັງຢູ່ເນາະ. ດຽວໂຍມແມ່ອຸ່ນໂອນແລ້ວ ສາທຸບຸນເດີ ສາທຸບຸນ. ໂຍມແມ່ເມດຕາກໍຫຼອດໜຶ່ງເນາະ. ສາທຸ ຄົນລະເລັກຄົນລະນ້ອຍຈັ່ງຊີ້ແຫຼະ. ແມ່ໆເຮົາສາມັກຄີກັນ ເນຍ ຖ້າເຮົາບໍ່ໄຕ້ດອກໄຟເນຍ ມັນກໍຊິມືດຕຶໆຈັ່ງຊີ້ລະ. ພໍມືດຜູ້ໃດກໍຢ້ານເນາະ. ສາທຸ ສາທຸ. ເບິ່ງກ່ອນ ຜູ້ໃດຮັບເປັນຈັກຫຼອດຈັກຫຼອດ ບອກພະອາຈານເດີ ພະອາຈານກໍຊິໄດ້ຈົດຊື່ໄວ້. ສາທຸ ສາທຸ ອະນຸໂມທະນາບຸນເດີ ເຮັງໆ ລວຍໆ ປັງໆ ເດ້. ມືດເນາະ ບໍ່ມີດອກໄຟນີ້. ສາທຸ ສາທຸ. ໂຍມແມ່ອຸ່ນກໍໂອນແລ້ວ ສາທຸ ອະນຸໂມທະນາບຸນເດີ. ປູ້ ເວົ້າປຶບໄດ້ປັບເນາະ. 10 ຫຼອດພໍດີເປະ. ສາທຸ ສາທຸ. ໂຍມແມ່ທ່ານນີ້ ສາທຸ ສາທຸ ອະນຸໂມທະນາບຸນອີກ. ອ້າວ ສາທຸ ສາທຸເດີ. ຜູ້ໃດໂອນທ່ານລະ ສົ່ງອັນນັ້ນມາພະອາຈານແດ່ເດີ ເຂົາເອີ້ນວ່າສົ່ງສະລິບການໂອນໃຫ້ແດ່ເດີ. ສາທຸ ສາທຸ ອະນຸໂມທະນາບຸນໂຍມພໍ່ໂຍມແມ່. ສາທຸ ສາທຸ. ໂຍມແມ່ອຸ່ນໂອນແລ້ວເຈົ້າຂ້າພະອາຈານ ສາທຸ. ສົ່ງໃຫ້ລະເດີ ໂຍມແມ່ສຸວັນນາລີ ນີ້ ສາທຸ ສາທຸ ອະນຸໂມທະນາບຸນເດີ. ອ້າວ ສາທຸບຸນນຳນີ້ ຫຼາຍຄົນລະຮັບເປັນເຈົ້າພາບຊ່ວຍພະອາຈານເນາະ. ພະອາຈານກໍດີອົກດີໃຈນີ້ ຖ້າເຮົາເປີດນະ ມັນກໍຊິສະຫວ່າງໄດ໋ ໂຍມພໍ່ໂຍມແມ່ນີ້ ແຖວນີ້ນະ ພະອາຈານຕຽມທີ່ຈອດລົດ ເພາະວ່າເວລາສວດມົນກາງຄືນນະ ໂອ້ ຖ້າບໍ່ມີຫຼອດໄຟ ຖ້າບໍ່ມີອັນໃດນີ້ ເປັນອັນຕະລາຍໄດ໋. ມັນຕ້ອງມີຫຼອດຟົງຫຼອດໄຟ ຕ້ອງມີອັນນັ້ນນະ ບຸດຸ ໄອ້ໂຈ ໄອ້ເນນ ກໍເຮັດທຳຄວາມສະອົງສະອາດ. ໂຍມແມ່ໂອນແລ້ວເຈົ້າຄ່າ ໂຍມແມ່ສົມພອນ ສາທຸ. ໂຍມແມ່ສົມພອນນີ້ ໂອ້ ສາຍບຸນໜຽວແໜ້ນ ຊ່ວຍພະອາຈານຕະຫຼອດ. ດຽວພະອາຈານຈະເປີດຫຼອດໄຟທີ່ເຂົາຕິດຕັ້ງ ເຂົາຕິດຕັ້ງໄດ້ເທົ່າໃດ ດຽວພະອາຈານເປີດໄຟດູກ່ອນ. ເພາະວ່າຖ້າບໍ່ເປີດນີ້ ໂອ້ ໂຍມແມ່ຕຳແໜ່ງສອງຫຼອດ ຕິດທາງເດີນເຂົ້າໄປຫ້ອງນ້ຳດ້ວຍນະຄະ. ໄດ້ຄັບໂຍມແມ່. ໂຍມແມ່ຕຳແໜ່ງກໍຈະມາສວດມົນຂ້າມປີກັບພະອາຈານເນາະ. ສາທຸ ຂໍໃຫ້ໄດ້ຂາຍບ້ານໄວໆເດີ ໂຍມແມ່ຕຳແໜ່ງເດີ. ຂາຍບ້ານຢູ່ຂອນແກ່ນເນາະ ຂອນແກ່ນ ມະຫາສາລະຄາມ ຢູ່ທີ່ເຂົາຈະຂາຍນັ້ນລະ. ສາທຸ ສາທຸ. ດຽວພະອາຈານ ໂຍມແມ່ເຕືອນໃຈໂອນແລ້ວນະຄະ ສາທຸ ອະນຸໂມທະນາບຸນນະຄັບ. ດຽວພະອາຈານຈະເປີດໄຟໄອ້ທີ່ຕິດຕັ້ງໃຫ້ແລ້ວ ໃຫ້ດູ. ນີ້ໆໆ ຕໍ່ດູນະ ດູນະ ດູນະ ຢ່າເພິ່ງຂະຫຍັບຕານະ ພະອາຈານຈະເປີດໄຟໃຫ້ດູ ປຽງ ນີ້ ອ້າວ ແຈ້ງສະຫວ່າງເລີຍ ເຫັນບໍ່? ອັນນີ້ນະ ສາທຸ ໂອນແລ້ວເນີເຈົ້າ 1,500 ບາດ ສາທຸເນີເຈົ້າເນີ. ນີ້ໆໆ ໄດ້ຮັບແລ້ວ ສາທຸ. ນີ້ ຖ້າເປີດໄຟກໍຈະສະຫວ່າງນີ້ ແຕ່ພະອາຈານກໍຊິຕິດເຂົ້າໃນໄປພຸ້ນ ເພາະວ່າກາງຄືນເນາະ ເພື່ອຄວາມປອດໄພເດ້. ເວລາອອກຕົນຍາດໂຍມ ສັດທາຍາດໂຍມມາສວດມົນພາວະນາ ກາງຄ່ຳກາງຄືນ ມືດໆມາດໆ ຕື້ໆຕາດໆນີ້ ໂອ້ ກົວນີ້ ກົວເບິ່ງໄມ່ທົ່ວໄມ່ເຖິງເນາະ. ອ້າວ ສາທຸບຸນເດີ ທີ່ຮັບເປັນເຈົ້າພາບ ຊ່ວຍພະອາຈານ. ໂອນບັນຊີໄຫນ ພະອາຈານເພິ່ງດູ. ອໍ ໂອນບັນຊີໄຫນ ອໍ ນີ້ໆໆ ແປັບໜຶ່ງ ແປັບໜຶ່ງ ເຂົ້າບັນຊີກ່ອນ. ໂອ້ ເຮົາທັນຢູ່ບໍ່ລະ? ປຶບ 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 ເຈົ້າພາບຫຼອດໄຟເດ້ອັນນີ້ນະ. ແປັບ ຫາບັນຊີ ບັນຊີ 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 ຢູ່ໃສເນາະ? ທັນຢູ່ບໍ່ລະ? ຢ່າເພິ່ງປ່ຽນໃຈເດີ ຢ່າເພິ່ງປ່ຽນໃຈເດີ ຫາບັນຊີກ່ອນ. ຢູ່ໃສລະບັນຊີ? ເອົາ ຍາດຕິທຳຍາດໂຍມ ໂຍມພໍ່ໂຍມແມ່ຟັງຢູ່ທີ່ໄຫນ ກໍຝາກຄອມເມັນໄດ້ເດີ. ຢູ່ໃສເນາະບາດນີ້? ກຳລັງຫາຢູ່ກ່ອນເດີ. ນີ້ໆໆໆ ແມ່ໃຫຍ່ ນີ້ນະ ຖ້າໃຄຢາກຈະຮັບເປັນເຈົ້າພາບຫຼອດໄຟເດີ ພໍດີວ່າພະອາຈານຈະເອົາມາຕິດຕັ້ງຢູ່ວັດ ຈັດງານເປີດວັດເນາະ ເສີມບຸນເສີມບາລະມີດ້ວຍຫຼອດໄຟ. ເສີມບຸນເສີມບາລະມີດ້ວຍຫຼອດໄຟເນາະ ຈະໄດ້ຊີວິດຈະໄດ້ຮຸ່ງເຮືອງສະຫວ່າງໄສວ. ຕາມນີ້ເດີ ຖ້າໃຄແຄປໜ້າຈໍທັນກໍແຄປເດີ ຮັບເປັນເຈົ້າພາບຫຼອດໄຟເນາະ. ສາທຸ ເຮັງໆ ລວຍໆ ປັງໆ ມີໂຊກມີລາບເດີ ສາທຸ ສາທຸ. ເອົາ ພະອາຈານປິດນະ ຖ້າປິດນະ ກໍຈະໄຟດັງຕັບ. ນີ້ມືດຕື້ໆ ເຫັນບໍ່? ພະອາຈານເລີຍຕ້ອງໃສ່ ຖ້າບໍ່ໃສ່ບໍ່ໄດ້ເດ້ ມືດນະ. ດຽວເຮົາໄປເບິ່ງສາລາໃຫຍ່ເຮົາກ່ອນເນາະ. ສາທຸ ສາທຸ ໄປເປັນກຳລັງໃຈໃຫ້ລູກໂຈລູກເນນກ່ອນ. ສາທຸ ອະນຸໂມທະນາບຸນເດີ ໂຍມພໍ່ໂຍມແມ່ເດີ. ນີ້ໂຍມພໍ່ໂຍມແມ່ບາງຄົນກໍ ໂອ້ຍ ອາຈານ ຂ້ານ້ອຍບໍ່ມີໂອກາດ ບໍ່ມີເວລາໄປຫາອາຈານ ແຕ່ໄດ້ຕິດຕາມໃນເຟສບຸກ ນີ້ກໍເປັນບຸນເປັນກຸສົນແລ້ວ ທີ່ໄດ້ເບິ່ງ ໄດ້ເຫັນເນາະ. ໂອ້ ພູມອົກພູມໃຈໄດ໋ ສາລາເຮົາກະເຮັດປູກະໂລກກະເບື້ອງກະເຕັມທີ່. ໄປເບິ່ງດູ ອາຈານບົວໄລພາເຂົາເຈົ້າເຮັດວຽກນະ ພາລູກໂຈລູກເນນເຮັດວຽກນະ. ອະນຸໂມທະນາບຸນກັບເຈົ້າພາບທຸກຄົນເດີ ໂຍມພໍ່ໂຍມແມ່ເດີ. ໃຫ້ເຮັງໃຫ້ລວຍໃຫ້ປັງໆໄດ໋ ລວຍແລ້ວຢ່າລືມກັນເດີ. ເນີ້ຍ ຫຼອດເທົ່າໄຫຼ່ລູກຄ້າ? ຫຼອດລະ 1,500 ບາດຄັບແມ່ເດືອນ. ໂຍມແມ່ເດືອນກໍໄປອິນເດຍນຳກັນເດ້ນີ້. ສາທຸ ສາທຸ ຈະໄດ້ຊີວິດຈະໄດ້ສະຫວ່າງໄສວເນາະ. ໂອ້ ໂນ່ ລູກໂຈລູກເນນນະ ຢ່າງນີ້ແຫຼະ ພະອາຈານເຖິງຮັກລູກໆເນນຂອງພະອາຈານນະ ບອກໃຫ້ທຳງານກໍທຳງານນະ. ນີ້ເຫັນໄໝໂຍມໆ? ເຂົາທຳ ເຂົາຄືເດັກນະ ຄືຜ້າຂາວນະ ຍື່ນອະໄລໃຫ້ເຂົາກໍເອົາແນ່ ເຮົາບອກໃຫ້ເຂົາທຳງານ ເຂົາກໍທຳງານ ບອກໃຫ້ຮຽນໜັງສືກໍຮຽນໜັງສື ບອກໃຫ້ສວດມົນກໍສວດມົນ. ໂອ້ ໂຍມແມ່ ນານແລ້ວນະ ທີ່ໄມ່ໄດ້ເຈີກັນເນຍ ໂຍມແມ່ທີ່ບອກວ່າ ກາບນະມັດສະການຄ່ະພະອາຈານ ສາທຸ ຈະເລີນພອນ. ເປັນໄງບ້າງເນາະ ຊ່ວງນີ້ສຸຂະພາບ ຢູ່ຕ່າງປະເທດ ຢູ່ເຢຍລະມັນນະ ຢູ່ໄຫນລະນະນີ້? ໂອ້ ເນຍ ໂອ້ ລູກປຽກ ເຫັນໄໝ? ຕາປຽກນີ້ ໂອ້ ຕາປຽກນີ້ ນີ້ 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 ໂອ້ ສຸດຍອດ ສຸດຍອດ ຕາປຽກນີ້. ເຮີ້ຍ ເມື່ອກີ້ນີ້ໄດ້ເທົ່າໃດເຮີ້ຍ? ເມື່ອກີ້ນີ້ໄດ້ເທົ່າໃດ? 20 ພັນ. ນີ້ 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 ໂອ້ ປາຕິໂຕ ຮະ ປູເຂົ້າໄປ. ນີ້ ສາທຸ ສາທຸ ອະນຸໂມທະນາບຸນນີ້. ໂອ້ ລູກປຽກເກັ່ງໄດ໋ ເຮັດວຽກນະ ດູ ລູກໆທຳງານນະ ລູກໆທຳງານເໜື່ອຍ. ສາທຸ ສາທຸ ອະນຸໂມທະນາບຸນເດີ ຄ້ຳຄູນລ່ຳລວຍ. ເອົາ ອຶບ ໄຫວໄໝນີ້ເຮີ້ຍ? ອຶບ ເນຍ ພະເຈົ້າອົງດຳລາວ ນິວຢອກຄ່ະ. ໂອ້ ໃຊ່ແລ້ວ ນິວຢອກ. ເປັນໄງບ້າງເນາະ ຊ່ວງນີ້ ສຸຂະພາບແຂງແຮງທຸກຄົນ? ໂອນແລ້ວນະຄະ ສາທຸ ອະນຸໂມທະນາບຸນເດີ. ສຸຂະພາບແຂງແຮງ ໂຊກດີ ລ່ຳລວຍ. ນີ້ ລູກເນນກໍວິ່ງທຳງານ. ໂອ້ ໂນ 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 ເອົາ ເອົາ ໂອ້ ໂນ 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 ຈົວນັ້ນ ຈົວອານົນ ເນຍ ກຳລັງໄປຕາມກັນມາ ໂນ ໂນ ຂີ່ລົດມານັ້ນ ເຫັນໄໝ? ຂີ່ລົດໄຟຟ້າມານະ ເປັນຂະບວນມາເລີຍ. ໂອ້ ເມື່ອຍບໍ່ເຮີ້ຍ? ບໍ່ເນາະ. ໂອ້ ສາທຸ ສາທຸ. ໂຍມແມ່ອ້ອບົວຂາວ ວັນນີ້ວັນເກີດພໍ່ນ້ອຍເນາະ ວັນເກີດພໍ່ນ້ອຍ. ສາທຸ ສາທຸ ອະນຸໂມທະນາບຸນເດີ ເຮັງໆ ລວຍໆ ປັງໆ ນີ້. ປູກະເບື້ອງກໍອີກນິດດຽວນະ ປູກະເບື້ອງກໍຍັງອີກນິດດຽວ ພรุ่ງນີ້ກໍໜ້າຈະເສັດແລ້ວລະ ພໍດີວ່າກະເບື້ອງໝົດ ກະເບື້ອງໝົດກໍເລີຍໄດ້ຊະລໍ. ສາທຸ ສະໂນຕົກ ຢູ່ທີ່ນູ່ນເປັນສະໂນຕົກເນາະ. ຄົນໄຫນຢູ່ອາເມລິກາ ຝາກຄອມເມັນບອກພະອາຈານແດ່ເດີ ຢູ່ຕ່າງປະເທດ ຢູ່ໄທ ຢູ່ລາວ ຢູ່ນິວຊີລົງຊີແລນນີ້. ໂອ້ ອັນນີ້ກໍ ພรุ่ງນີ້ກໍໜ້າຈະເສັດລະ ອັນນີ້ ພรุ่ງນີ້ໜ້າຈະເສັດ. ສາທຸ. ໂອ້ ໃຫຍ່ເນາະ ໂຍມພໍ່ໂຍມແມ່ເນາະ ໃຫຍ່ມາກເລີຍນີ້ໆ. ສາທຸ ເຮັງໆ ລວຍໆ ປັງໆ ນະ ໂຍມໆ ນະ. ລວຍແລ້ວລວຍອີກ ລວຍບຸນລວຍວາສະໜາ ລວຍແລ້ວລວຍອີກ ລວຍບຸນລວຍບາລະມີ. ອ້າວ ສາທຸ ສາທຸ ໃຫ້ໂຊກດີຕະຫຼອດປີຕະຫຼອດໄປ ມີໂຊກມີໄຊເດີ. ໂອນບັນຊີໄຫນ ຄ່າໄຟ? ອໍ ໂອນບັນຊີຕົວນີ້ເລີຍຄັບ ໂຍມແມ່. ແປັບໜຶ່ງ ໂຍມເຂົາຂໍເປັນເຈົ້າພາບຮ່ວມບຸນ ນີ້ໆໆ ບັນຊີນີ້ເດີ ຢູ່ ສາທຸ ສາທຸ ນີ້ໆ ຢູ່ສະຫວັນນະເຂດ ອາກາດລົມໜາວ ສາທຸ. ອັນນີ້ໂຍມພໍ່ໂຍມແມ່ທ່ານໃດຢາກຈະຮ່ວມ ກໍສາມາດຮ່ວມບັນຊີນີ້ເນາະ ບັນຊີ ອັນນີ້ບັນຊີໄທ. ໂຍມແມ່ຕຳແໜ່ງ ສາທຸ ຕາມນີ້ເດີ. ຍິ່ງໃຫຍ່ອະລັງການມາກເລີຍຄັບອາຈານ ສາທຸ. ແນ່ ລູກໂຈລູກເນນນະ ຖູພື້ນນະ ໂອ້ຍ ສະໜຸກມາກເລີຍນະ ເຫັນແລ້ວ. ໂດມປະຕິບັດທຳພະອາຈານໃຫຍ່ກວ້າງມາກ ໃຊ່ແລ້ວຄັບ. ສາທຸ ນີ້ໆໆ ອັນນີ້ຄືພະເຈົ້າອົງດຳ ພະເຈົ້າອົງດຳ ພະເຈົ້າອົງດຳ ນີ້ ຫຼືວ່າຍາດໂຍມທ່ານໃດ ສປປ ລາວ ພໍ່ອອກແມ່ອອກເນາະ ແມ່ອອກແກ້ວອຸດອນ ຢູ່ອາເມລິກາເດີພະອາຈານ ຫຼືວ່າພໍ່ອອກແມ່ອອກຜູ້ໃດ ພີ່ນ້ອງ ສປປ ລາວ ເຮົາເນາະ ຢາກຮ່ວມເປັນເຈົ້າພາບລົດຟົງລົດໄຟ ກໍສາມາດຮ່ວມບັນຊີນີ້ໄດ້ເດີ. ສາທຸ ສາທຸ ໂຊກດີລ່ຳລວຍເດີ. ນີ້ໆໆ ໃຫ້ເບິ່ງໃຫ້ເຫັນນຳກັນ. ສ່ວນດ້ານນີ້ພະອາຈານກະຊິ ດ້ານນີ້ ດ້ານນີ້ພະອາຈານກະຊິໃສ່ອັນນັ້ນໄດ໋ນີ້. ດ້ານນີ້ພະອາຈານກໍຈະໃສ່ພາບໄອ້ຕົງນີ້ ນີ້ໆ ພາບ ເນຍ ພາບອັນນີ້ ພາບ ດ້ານນີ້ພະອາຈານກໍຈະໃສ່ພາບຕົວນີ້ ພາບຕົວນີ້ ແລ້ວກໍພາບຕົວນີ້. ດຽວຄ່ອຍຫາເຈົ້າພາບເນາະ ນີ້ໆ ດ້ານນີ້ນະ ພະອາຈານກໍຈະໃສ່ພາບພະຍານາກອັນນີ້. ໂອ້ ໂຍມແມ່ໂມກໍສອງຫຼອດເນາະ. ພາບນີ້ ພະອາຈານກໍຊິໃສ່ນີ້ ນີ້ໆ ພາບຊ່ອງໆໆ ນີ້ນະ. ສາທຸ ສາທຸ. ໂຊກດີ ລ່ຳລວຍ ລ່ຳລວຍເດີ ໂຍມພໍ່ໂຍມແມ່ເດີ. ພະອາຈານຂໍອະນຸຍາດປິດໄລຟ໌ກ່ອນນີ້ກ່ອນເດີ ດຽວເຮັດວຽກກ່ອນເດີ. ໂຊກດີ ລ່ຳລວຍໄດ໋.